ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܐܡܝܢ. ܫܟܘܪܐ ܝܘܚ ܐܠܗܐ ܒܪܝܢܢ ܩܕ ܐܕܝܘܡ ܡܢܕܪܫ ܩܡ ܓܡܥ ܠܢ ܒܕܐܗܐ ܫܠܡܐ ܕܡܪܢ ܠܟܠܘܟܘܢ ܡܘܚܒ̈ܝ ܕܝܬܘܢ ܠܐܟܐ ܘܐܢܝ ܕܝܢܐ ܒܚܙܝܐ ܘܒܚܙܝ ܠܢ ܚܪܬܐ. ܐܕܝܘܡ ܡܢܕܪܫ ܒܬ ܐܬܚ ܠܟܬܒܐ ܕܓܠܛܝ̈ܐ، ܒܣ ܡܢ ܩܕܡ ܕܫܪܚ، ܐܚܢܢ ܫܪܚ ܒܚܕܐ ܨܠܘܬܐ، ܟܠܢ ܡܘܕܠܐ، ܐܘܦ ܐܢܝ ܕܠܐ ܝܢܐ ܥܡܢ ܐܝܟܐ ܕܝܢܐ ܝܬܝܒܐ، ܡܟܦܚ ܪܫܢ ܡܢ ܟܠܗ ܠܒܢ ܛܠܒܚ ܡܢ ܐܠܗܐ ܩܕ ܗܝܪܢ ܩܕ ܐܬܚ ܘܗܓܚ ܠܗܡܙܡܢܗ ܩܕܝܫܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܡܪܢ ܐܠܗܢ ܦܪܘܩܢ ܘܡܚܝܢܢ ܝܫܘܥ ܡܫܝܚܐ، ܫܟܘܪܐ ܝܘܚ ܫܡܘܟ ܩܕܝܫܐ ܝܐ ܡܪܐ ܟܠ، ܩܕ ܝܗܒܠܬ ܐܗܐ ܦܪܣܬ ܩܕ ܐܬܚ ܓܘ ܚܙܘܪܘܟ ܝܐ ܒܒܐ، ܟܕ ܝܘܚ ܣܠܡܬ ܘܒܓܡܥܐ ܝܘܚ ܠܐܟܐ، ܐܢܬ ܝܘܬ ܓܡܥܢ، ܐܢܬ ܝܘܬ ܣܒܒ ܕܐܗܐ ܓܡܥܬܢ ܝܐ ܒܒܐ ܩܕܝܫܐ. ܫܟܘܪܘܟ ܝܘܚ ܩܐ ܕܐܢܝ ܐܢܫ̈ܐ ܕܝܢܐ ܦܪܣܬ ܐܠܗܐ ܝܗܒܠܗ ܠܗ ܩܕ ܓܫܘܩܐ ܝܢܐ ܡܢܢ ܐܘܦ ܐܢܝ. ܫܟܘܪܐ ܝܘܚ ܫܡܘܟ ܝܐ ܡܪܝܐ ܩܕ ܟܠܢ ܡܘܕܠܐ ܒܡܨܥܝܘܬܐ ܕtechnologies ܕFacebook، ܐܕܝܘܡ ܒܓܡܥܐ ܝܘܚ ܐܘܦ ܐܢ ܕܝܘܚ ܪܒܐ ܕܘܟܢ̈ܐ ܪܚܩܐ، ܐܝܢܐ ܒܕܗܘ ܕܡܐ ܕܡܪܢ ܝܫܘܥ ܡܫܝܚܐ ܡܨܝܚ ܐܬܚ ܓܘ ܚܙܘܪܘܟ ܡܘܕܠܐ، ܟܠܢ ܦܪܦܠܚ ܒܝܘܟ، ܩܕ ܪܘܚܘܟ ܩܕܝܫܐ ܗܘܝ ܐܘܢ ܗܕܝܢܐ ܘܡܠܦܢܐ ܩܐ ܟܠܢ ܐܕܝܘܡ ܝܘܡܐ ܝܐ ܡܪܝܐ. ܩܐ ܕܐܢܐ ܩܦܠܐܘܢ ܕ4 ܕܟܬܒܐ ܕܓܠܛܝ̈ܐ ܩܕ ܦܘܠܘܣ ܫܠܝܚܐ ܟܬܝܒܗ ܝܠܗ، ܐܝܢܐ ܒܡܗܕܝܬܐ ܒܪܘܚܘܟ ܩܕܝܫܐ، ܗܪ ܗܘ ܪܘܚܐ ܩܕܝܫܐ ܕܝܠܗ ܡܗܘܕܝܐ ܩܐ ܦܘܠܘܣ ܫܠܝܚܐ، ܩܬܢ ܕܗܕܝ ܘܡܠܦ ܩܕ ܝܕܥܚ ܩܛܦܚ ܝܘܬܪܢܐ ܡܢ ܕܐܢܐ ܗܡܙܡܢ̈ܐ ܕܦܝܫܐ ܝܢܐ ܐܕܝܘܡ ܦܪܝܫܐ ܩܕ ܩܪܚ ܠܗܘܢ. ܐܢܬ ܒܪܟܬ ܠܗ ܗܡܙܡܢ ܘܒܪܟܬ ܠܗ ܫܡܥܬܐ. ܒܛܠܒܐ ܝܘܚ ܒܫܡܐ ܕܒܪܘܢܘܟ ܡܪܢ ܝܫܘܥ ܡܫܝܚܐ، ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܡܢܕܪܫ ܩܕܡ ܫܪܚ ܩܦܠܐܘܢ ܕ4، ܒܬܟܪܐ ܝܬܘܢ ܐܢܐ ܬܠܬܐ chapters ܕܩܪܝܐ ܠܢ، ܒܚܕ، ܐܡܪܚ ܒܚܕ ܡܢܕܝ brief، مختصر. ܚܕ ܡܢܕܝ ܟܪܝܐ ܩܕܝܡܐܝܬ ܡܘܕܝ ܝܗܘܐ ܗܡܙܘܡܐ ܦܘܠܘܣ ܫܠܝܚܐ، ܩܕ ܝܕܥܚ ܐܢ ܐܢܫ̈ܐ ܕܝܢܐ ܬܙܐ ܕܐܕܝܘܡ ܒܚܙܝܐ، ܩܕ ܝܕܥܝ ܓܘ ܕܐܢܐ ܬܠܬܐ chapters ܦܘܠܘܣ ܫܠܝܚܐ ܗܡܙܘܡܐ ܝܗܘܐ ܒܘܬ ܡܘܕܝ، ܒܘܬ ܡܘܕܝ ܝܗܘܐ ܢܡܘܣܐ ܦܘܪܫܘܢܝܐ، ܘܡܘܕܝ ܝܠܗ ܗܝܡܢܘܬܐ. ܐܢܐ ܬܪܝ ܗܘܡܙܡ ܠܗ ܦܘܪܫܘܢܝܐ. ܕܐܟܝ ܡܢ ܩܕܡ ܡܫܝܚܐ ܬܚܘܬ ܢܡܘܣܐ ܝܘܚ ܗܘܐ، ܘܗܕܝܐ ܝܘܚ ܬܚܘܬ ܫܦܩܬ ܘܓܪܓ ܦܘܪܩܢܐ ܗܘܐ ܠܢ ܒܗܝܡܢܘܬܐ ܩܕܡܝܬܐ. ܐܝܢܐ ܗܘ ܢܡܘܣܐ ܝܗܘܐ ܡܗܕܘܝܐ ܐܢܫ̈ܐ ܩܕ ܡܡܛܝ ܠܗܘܢ ܟܣ ܡܫܝܚܐ. So ܝܗܘܐ ܐܘܪܚܐ ܩܬܢ ܩܕ ܡܕܥܝ ܗܘܐ ܠܢ ܡܘܕܝ ܝܗܘܐ ܚܛܝܬܢ، ܡܘܕܝ، ܣܒܒ ܐܘܦ ܚܕ ܐܢܫܐ ܠܐ ܡܨܝ ܡܟܡܠ ܗܘܐ ܠܗܘܢ ܐܢ ܩܢܘܢ̈ܐ، ܐܢ ܦܘܩܕܢ̈ܐ ܕܐܠܗܐ ܩܕ ܝܗܘܐ ܓܘ ܕܝܬܝܩܐ ܥܬܝܩܬܐ. ܩܐ ܗܕܟ ܡܪܢ ܝܫܘܥ ܡܫܝܚܐ ܒܐܬܝܐ ܝܠܗ ܡܟܡܘܠܐ ܝܠܗ ܟܠܗ، ܘܒܙܒܢܢ ܝܠܗ ܟܠܗ، ܡܥܒܘܪܢ ܝܠܗ ܬܚܘܬ ܫܦܩܬ. ܩܕ ܗܕܝܐ ܒܫܦܩܬ ܒܗܝܡܢܘܬܐ ܐܚܢܢ ܗܘܝܚ ܒܢܘܢ̈ܐ ܩܐ ܐܠܗܐ. ܚܕ ܡܢܕܝ ܐܢܢܩܝܐ ܡܢܕܪܫ ܩܕ ܪܒܐ emphasize ܥܒܕܚ ܥܠܗ، ܣܒܒ ܪܒܐ ܒܘܩܪ̈ܐ ܝܗܘܝ ܥܠܗ. ܡܘ ܐܡܝܪܢ ܒܘܬ ܗܝܡܢܘܬܐ، faith، ܡܘܕܝ ܝܠܗ؟ ܐܡܝܪܢ ܬܠܬܐ ܡܢܕܝܢ̈ܐ ܐܢܢܩܝ̈ܐ ܝܢܐ ܓܘ ܗܝܡܢܘܬܐ. ܟܕ ܐܡܪܚ faith ܝܢ ܗܝܡܢܘܬܐ، ܓܪܓ ܬܠܬܐ ܡܢܕܝܢ̈ܐ ܗܘܝ ܓܘܗ. ܡܘ ܝܗܘܐ ܗܘ ܡܢܕܝ ܩܕܡܝܐ؟ ܝܕܥܬܐ. ܝܐ، ܗܘ ܡܢܕܝ ܩܕܡܝܐ ܝܕܥܬܐ، ܝܥܢܝ ܡܘ؟ Acknowledgement. ܐܢܐ ܕܝܘܢ ܒܝܕܥܝܐ ܘܡܘܕܘܝܐ ܩܕ ܝܫܘܥ ܕܝܗܘܐ ܒܪܝܐ ܩܕܡ 2000 ܫܢ̈ܐ ܝܠܗ ܡܫܝܚܐ ܒܪܘܢܐ ܕܐܠܗܐ ܘܦܪܘܩܢ ܝܠܗ. ܐܗܐ ܡܢܕܝ ܓܪܓ ܩܕܡܝܬܐ ܝܕܥܢܗ، ܡܘܕܝܢܗ. ܗܘ ܡܢܕܝ ܕܬܪܝ؟ Trust. ܗܝܓܗ ܕܐܡܪܚ ܒܐܘܪܘܬܐ ܒܡܐܝ ܗܘܝ ܠܢ؟ ܒܐܠܗܐ. ܒܐܘܪܘܬܐ، trust ܗܘܝ ܠܢ ܒܐܠܗܐ. ܗܝܓܗ ܕܥܒܕܚ trust، ܝܥܢܝ ܡܘܕܝ ܚܝܒܘܠܐ ܒܐܝܕܗ؟ ܚܝܢ ܝܗܒܠܚ surrender. ܗܝܓܗ ܕܒܝܕܥܝܚ ܩܐ ܐܠܗܐ ܟܡܐ ܒܥܝܢ ܘܡܝܬ ܠܗ ܒܘܬ ܚܛܪܢ، ܒܘܫ ܗܣܢܐ ܝܠܗ ܩܬܢ ܩܕ ܡܘ؟ ܝܗܒܚ ܠܗܘܢ ܚܝܢ surrender، ܬܣܠܡܚ ܠܗܘܢ ܒܐܝܕܬܗ. ܘܗܘ ܡܢܕܝ ܕܬܠܬܐ؟ Obedience. ܓܪܓ ܗܘܚ ܡܫܬܡܥܢ̈ܐ، obedient، مطيعين ܗܘܚ. ܡܘ؟ ܗܘ ܗܡܙܡܢ ܕܐܠܗܐ ܝܗܒܠ ܠܢ ܘܡܬܝ ܓܘ ܠܒܢ ܥܒܕܚ ܠܗ. ܐܢ ܫܘܠܢ̈ܐ ܕܝܗܒܠ ܠܢ ܝܠܗ ܓܪܓ ܬܡܡܚ ܠܗܘܢ. ܐܢܐ ܬܠܘܢܬܐ ܟܠܗ ܗܘܝܐ ܝܢܐ ܗܝܡܢܘܬܐ. ܣܒܒ ܚܙܚ ܓܘ ܟܬܒܐ ܕܝܥܩܘܒ ܒܐܡܪܐ ܝܠܗ ܗܝܡܢܘܬܐ ܕܠܐ ܦܘܠܚܢܐ ܒܛܠ ܝܠܗ ܘܕܘܙ ܝܠܗ. ܣܒܒ ܐܡܪܚ ܗܝܡܢܘܬܐ، ܐܢܐ ܬܠܬܐ ܡܢܕܝܢ̈ܐ ܡܘܕܝ ܩܕ ܝܢܐ ܗܝܡܢܘܬܐ. ܐܝܢܐ ܠܐ ܝܠܗ ܩܕ ܐܚܢܢ ܒܦܘܠܚܢܐ ܗܘܐ ܠܢ ܦܘܪܩܢܐ. ܠܐ ܝܠܗ ܗܕܟ. ܠܐ، ܓܪܓ ܝܕܥܚ، ܬܣܠܡܚ ܘܥܒܕܚ، ܗܘܚ ܡܫܬܡܥܢ̈ܐ. ܟܠܗ ܐܝܐ ܝܠܗ ܗܝܡܢܘܬܐ. So ܐܬܚ ܗܕܝܐ ܡܢ ܒܬܪ ܦܘܠܘܣ ܫܠܝܚܐ ܗܘܡܙܡ ܠܗ ܒܘܬ ܕܐܗܐ ܡܢܕܝ، ܗܝܡܢܘܬܐ ܡܘܕܝ ܝܠܗ ܘܩܢܘܢ̈ܐ ܡܘܕܝ ܝܢܐ. ܗܕܝܐ ܒܬ ܐܬܚ ܩܦܠܐܘܢ 3، ܩܦܠܐܘܢ ܕ4 ܡܚܠܝܬܐ. ܓܪܓܐ ܩܕܡܝܐ ܒܐܡܪܐ ܝܠܗ، ܒܬ ܩܪܚ ܡܢ ܓܪܓܐ ܩܕܡܝܐ ܗܠ 7، ܫܒܥܐ ܓܪ̈ܓܐ ܒܬ ܩܪܚ. ܒܐܡܪܐ ܝܠܗ: ܐܗܐ ܒܐܡܪܐ ܝܘܢ ܟܡܐ ܕܝܪܘܬܐ ܝܠܘܕܐ ܝܠܗ، ܠܐ ܝܠܗ ܦܪܝܫܐ ܡܢ ܩܘܠܐ، ܐܘܦܢ ܡܪܐ ܟܠ ܡܢܕܝ ܝܠܗ. ܐܠܐ ܕܚܘܬܐ ܓܒܪܬܐ ܝܠܗ ܕܡܕܒܪܢܐ ܕܪܒܝ ܒܝܬܐ ܝܠܗ ܗܠ ܕܗܘ ܙܒܢܐ ܕܦܝܫܐ ܝܠܗ ܡܘܬܒܐ ܒܝܕ ܒܒܗ. ܗܕܟܐ ܐܘܦ ܐܚܢܢ ܐܝܡܢ ܕܝܠܚ ܗܘܐ ܓܘ ܩܘܠܘܬܐ ܝܘܚ ܗܘܐ، ܬܚܘܬ ܐܣܛܘܟܣܐ ܕܐܗܐ ܥܠܡܐ ܝܘܚ ܗܘܐ. ܐܝܢܐ ܐܝܡܢ ܕܡܛܐ ܠܗ ܙܒܢܐ، ܐܠܗܐ ܫܘܕܪܗ ܒܪܘܢܗ، ܗܘܐ ܠܗ ܡܢ ܒܟܬܐ، ܗܘܐ ܠܗ ܬܚܘܬ ܢܡܘܣܐ، ܩܕ ܦܪܩ ܗܘܐ ܠܐܢܝ ܕܝܗܘܘ ܬܚܘܬ ܢܡܘܣܐ، ܕܩܒܠܚ ܗܘܐ ܟܠܗ ܙܕܩ̈ܐ ܕܒܪܘܢܘܬܐ. ܗܕܟܐ ܕܒܢܘܢ̈ܐ ܝܬܘܢ، ܐܠܗܐ ܫܘܕܪܗ ܪܘܚܐ ܕܒܪܘܢܗ ܓܘ ܠܒܘ̈ܬܢ، ܒܩܪܝܐ ܝܠܗ ܐܒܐ، ܒܒܐ. ܗܕܟܐ ܐܢܬ ܐܚܪܢܐ ܠܐ ܝܘܬ ܩܘܠܐ، ܐܠܐ ܒܪܘܢܐ ܝܘܬ، ܘܣܒܒ ܒܪܘܢܐ ܝܘܬ، ܐܠܗܐ ܥܒܕ ܠܗ ܐܠܘܟ ܝܪܘܬܐ. ܡܘ ܝܠܗ ܡܥܢܝܐ ܕܝܪܘܬܐ؟ ܡܝܪܓܐ. ܡܘܕܝ؟ ܝܥܢܝ ورث، ܗܘ ܕܝܠܗ ܒܫܩܠܐ ܒܥܪܒܝ ܒܐܡܪܐ ܝܢܐ ورث، ܗܘ ܐܢܫܐ ܕܝܠܗ ܕܘܠܬܐ ܕܒܒܗ ܒܐܬܝܐ ܩܬܗ ܡܢ ܣܒܒ ܒܪܘܢܐ ܝܠܗ ܩܐ ܒܒܗ، ܒܝܕܥܝܐ ܝܠܗ heirs ܩܕ ܐܡܪܚ، ܠܐ؟ ܐܗܐ ܝܠܗ ܩܕ ܝܕܥܚ ܡܘ ܝܠܗ ܡܥܢܝܐ ܕܝܪܘܬܐ. ܐܝܓܗ ܕܐܡܪܚ ܝܪܘܬܐ ܝܘܚ. ܐܝܢܐ ܒܘܬ ܕܡܘ ܝܠܗ ܗܡܙܘܡܐ ܓܘ ܕܐܢܐ ܓܪ̈ܓܐ؟ ܗܕܝܐ ܡܢܕܪܫ ܒܬ ܐܬܚ ܚܙܝܡܘܢ ܦܘܠܘܣ ܫܠܝܚܐ ܐܝܬ ܠܗ ܚܕܐ ܐܘܪܚܐ ܒܥܝ ܗܕܪܢ ܩܐ ܕܗܘ ܡܥܢܝܐ ܓܘܪܐ ܩܕ ܡܦܪܡ. ܙܐ ܩܕܡܬܐ ܚܕ ܢܘܩܙܐ ܗܡܙܘܡܐ ܝܠܗ ܩܕܡܬܐ ܒܘܬ ܕܦܘܪܫܘܢܝܐ ܒܝܠ ܗܝܡܢܘܬܐ ܘܫܦܩܬ ܘܒܝܠ ܩܢܘܢܐ. ܐܝܐ ܦܪܩ ܠܗ ܡܢܗ. ܗܕܝܐ ܡܝܬܘܝܐ ܝܠܗ ܚܕܐ ܕܡܝܬܐ ܐܚܪܬܐ. ܡܘ ܝܠܗ ܡܥܢܝܐ ܕܐܚܢܢ ܗܘܐ ܠܢ ܒܢܘܢ̈ܐ ܩܐ ܐܠܗܐ؟ ܗܕܝܐ ܒܥܝ ܒܢܝ ܥܠ ܕܐܗܐ ܡܢܕܝ. ܐܝܢܐ ܚܙܝܡܘܢ ܓܘ ܕܐܢܐ ܓܪ̈ܓܐ ܡܘ ܝܠܗ ܡܕܡܘܝܐ؟ ܙܐ ܗܘ ܓܪܓܐ ܩܕܡܝܐ ܡܘ ܝܠܗ ܒܐܡܪܐ؟ ܗܕܝܐ ܒܚܙܚ ܡܘ ܝܠܗ ܡܕܡܘܝܐ ܐܗܐ ܡܢܕܝ. ܒܐܡܪܐ ܝܠܗ، ܐܗܐ ܒܐܡܪܐ ܝܘܢ ܟܡܐ ܕܝܪܘܬܐ ܝܠܘܕܐ ܝܠܗ، ܝܥܢܝ ܝܠܐ ܙܥܘܪܐ ܝܠܗ. ܠܐ ܝܠܗ ܦܪܝܫܐ ܡܢ ܩܘܠܐ، ܐܘܦܢ ܡܪܐ ܟܠ ܡܢܕܝ ܝܠܗ، ܐܠܐ ܕܚܘܬܐ ܓܒܪܬܐ ܕܡܕܒܪܢܐ ܕܪܒܐ ܕܒܝܬܐ ܝܠܗ ܗܠ ܙܒܢܐ ܕܦܝܫܐ ܝܠܗ ܡܘܬܒܐ ܒܝܕ ܒܒܗ. ܝܥܢܝ ܡܘ؟ ܚܙܝܐ ܝܬܘܢ ܪܚܩܐ ܡܢܘܟܘܢ ܐܢ ܚܕܟܡܐ ܟܠܦܬܐ ܐܝܬܢ ܩܕ ܒܒܐ ܝܡܐ ܡܢܝܘܚܐ ܝܢܐ، ܐܝܬܠܗܘܢ ܝܠ̈ܐ ܙܥܘܪ̈ܐ. ܠܐ ܐܠܒܐ ܐܠܩܐ ܝܠ̈ܐ ܙܥܘܪ̈ܐ ܙܘܙ̈ܐ ܕܐܒܗ̈ܐ ܒܐܬܝ. ܠܐ؟ ܣܒܒ ܗܠ ܕܡܛܝ ܐܠ ܚܕ ܫܢ̈ܐ ܕܟܡܝܠܘܬܐ، ܗܝܓܗ ܝܠ̈ܐ ܙܥܘܪ̈ܐ ܡܘ ܝܗܒܝ؟ ܝܗܒܝ ܠܗܘܢ ܚܕ ܐܢܫܐ ܬܓܒܘܪܐ. ܠܐ؟ ܩܕ ܗܠ ܓܪܘܣܝ ܡܛܝ ܗܘ ܐܝܐ ܫܢܐ، ܗܝܓܗ ܒܬ ܗܘܝ ܡܝܪܓܪܐ. ܐܝܐ ܝܕܥܚ ܠܗ ܗܠ ܗܕܝܐ ܝܘܝܐ، ܠܐ؟ ܦܘܠܘܣ ܫܠܝܚܐ ܡܕܡܘܝܐ ܝܠܗ ܡܘܕܝ ܐܗܐ ܡܢܕܝ؟ ܐܚܢܢ ܝܘܚ ܗܘܐ ܒܪܢܫܐ ܟܠܗ ܡܢ ܩܕܡ ܐܬܝܬܐ ܕܡܫܝܚܐ. ܝܘܚ ܗܘܐ ܡܕܡܘܝܐ ܝܠܗ، ܒܐܡܪܐ ܐܘܦܢ ܗܘ ܝܠܐ ܙܥܘܪܐ، ܣܒܒ ܠܝܬ ܠܗ ܙܘܙ̈ܐ ܠܐ ܡܛܝ ܠܗ. ܗܠ ܕܠܐ ܡܛܝ ܠܚܕ ܫܢܐ ܐܝܬ ܠܗ ܬܓܒܪܢܐ. ܒܐܡܪܐ ܗܘ ܝܠܐ ܙܥܘܪܐ ܝܠܗ، ܗܠܐ ܗܝ ܡܝܪܓܪܘܬܐ ܠܐ ܡܛܝܐ ܩܬܗ، ܩܐ ܒܘܬ ܗܕܟ ܠܐ ܝܠܗ ܦܪܝܫܐ ܡܢ ܪܓܐ. ܣܒܒ ܐܘܦ ܗܘ ܪܓܐ ܕܝܠܗ ܦܠܚܐ ܩܬܗ ܕܐ ܐܘܦ ܗܘ ܠܝܬ ܠܗ ܗܝ ܡܝܪܓܪܘܬܐ. ܠܐ؟ ܒܐܡܪܐ ܠܐ ܝܠܗ ܦܪܝܫܐ ܡܢ ܪܓܐ، ܡܕܡܘܝܐ ܝܠܗ ܐܚܢܢ، ܗܝܓܗ ܕܡܢ ܩܕܡ ܡܪܢ ܝܫܘܥ ܡܫܝܚܐ ܐܬܝ ܗܘܐ، ܐܝܬ ܗܘܐ ܠܢ ܩܢܘܢܐ، ܐܝܬ ܗܘܐ ܠܢ ܢܒܝ̈ܐ، ܐܝܬ ܗܘܐ ܠܢ ܡܠܦܢ̈ܐ، ܒܪܢܫܘܬܐ ܗܡܙܘܡܐ. ܠܐ؟ ܐܝܬ ܗܘܐ ܠܢ ܡܠܦܢ̈ܐ ܐܢܝ ܗܘܘ ܡܗܕܘܝܐ ܘܢܒܝ̈ܐ ܐܠܗܐ ܫܕܘܪܐ ܗܘܐ، ܩܕ ܐܢܐ ܗܠܐ ܐܚܢܢ ܙܥܘܪ̈ܐ ܝܘܚ ܗܘܐ، ܡܕܡܘܝܐ ܐܝܟ ܕܗܘ ܝܠܐ ܙܥܘܪܐ ܠܐ ܝܠܗ ܗܘܝܐ ܡܝܪܓܪ ܗܠܐ. ܗܠ ܡܢܝ ܒܐܬܝܐ ܝܠܗ. So ܐܝܐ ܡܕܡܝܬܐ ܡܕܡܘܝܐ ܝܠܗ، ܠܐ؟ ܚܪܬܐ ܒܐܡܪܐ، ܐܝܢܐ ܡܛܝ ܠܗ ܙܒܢܐ، ܐܠܗܐ ܫܘܕܪܗ ܡܐ؟ ܒܪܘܢܗ. ܠܐ؟ ܗܘܐ ܠܗ ܡܢ ܒܟܬܐ، ܗܘܐ ܠܗ ܬܚܘܬ ܢܡܘܣܐ ܩܕ ܦܪܩ ܗܘܐ ܠܢ ܐܢܝ ܕܝܗܘܘ ܬܚܘܬ ܢܡܘܣܐ، ܩܕ ܩܒܠܚ ܗܘܐ ܟܠܗ ܙܕܩ̈ܐ ܚܩܘܝܬ̈ܐ ܕܒܪܘܢܘܬܐ. So ܗܕܝܐ ܡܘ ܗܘܐ ܠܗ؟ ܐܚܢܢ ܕܐܟܝ ܒܐܡܪܐ ܡܢ ܩܕܡ ܐܬܝ ܗܘܐ ܡܫܝܚܐ، ܡܢ ܗܘܝܬܐ ܕܒܪܝܬܐ، ܝܘܚ ܗܘܐ ܐܝܟ ܪ̈ܓܘܬܐ، ܠܐ ܝܘܚ ܗܘܐ ܐܝܟ ܒܢܘܢ̈ܐ ܗܠܐ. ܐܘܦܢ ܕܝܘܚ ܗܘܐ ܡܝܪܬܓܪ̈ܐ، ܐܘܦܢ ܐܠܗܐ ܝܗܒܐ ܗܘܐ ܩܘܠܐ ܩܐ ܐܒܪܗܡ ܘܩܐ ܕܐܢܝ ܕܗܘܡܢ ܠܗܘܢ ܒܐܠܗܐ ܒܗܝܡܢܘܬܐ، ܐܝܬ ܗܘܐ ܢܒܝ̈ܐ ܒܝܕܥܝܐ ܝܘܚ، ܐܢܫ̈ܐ ܙܕܝܩ̈ܐ ܗܘܐ ܠܗܘܢ، ܗܘܡܢ ܠܗܘܢ، ܐܝܢܐ ܗܠܐ ܠܐ ܝܗܘܐ ܡܝܪܬܓܪ̈ܐ. ܗܠ ܡܐܟ ܕܗܘ ܝܠܐ ܙܥܘܪܐ ܕܓܪܘܘܣܐ ܝܠܗ ܬܚܘܬ ܬܓܒܪܬܐ، ܗܠ ܗܘܝܐ ܝܠܗ ܚܕ ܫܢܐ ܩܢܘܢܝܐ ܩܕ ܡܨܝ ܫܩܠ ܠܗ ܗܝ ܡܝܪܬܓܪܘܬܐ. ܐܚܢܢ ܒܐܡܪܐ ܝܠܗ، ܡܕܡܘܝܐ ܝܠܗ ܦܘܠܘܣ ܫܠܝܚܐ ܐܠ ܕܐܝܢ، ܒܐܡܪܐ ܐܚܢܢ ܕܐܕܟܐ ܝܘܚ ܗܘܐ، ܗܠ ܥܕܢܐ ܡܛܐ ܠܗ ܩܕ ܡܫܝܚܐ ܐܠܗܐ ܫܘܕܪܗ ܒܪܘܢܐ، ܗܘܐ ܠܗ ܬܚܘܬ ܢܡܘܣܐ ܐܘܦ ܗܘ، ܝܥܢܝ ܡܐܟ ܬܓܒܪܢܐ، ܡܐܟ ܡܠܦܢܐ ܗܘܐ ܠܗ، ܩܕ ܙܒܢ ܩܐ ܟܠܢ ܐܢܝ ܕܗܘܐ ܠܗ. ܝܥܢܝ ܐܝܟ ܕܗܘ ܡܢܕܝ ܐܚܢܢ ܚܫܘܒ ܒܩܪܝܐ ܝܘܚ ܗܘܐ ܓܘ ܡܕܪܫܬܐ، ܒܣܦܪܚ ܩܐ 12 grade، ܐܝܟ ܕܐܝܬ ܗܘܐ ܠܢ concours ܝܢ بكالوريا ܓܘ ܥܝܪܩ، ܩܕ ܦܪܩܚ ܠܗ 12 grade، ܠܐ؟ So ܐܚܢܢ ܒܩܪܝܐ ܝܘܚ، ܐܝܢܐ ܒܐܬܝܐ ܝܠܗ ܡܫܝܚܐ ܩܕ ܗܘ test ܫܩܠ ܠܗ، ܘܟܠܗ ܐܡܝ̈ܐ ܡܝܬܐ ܓܘܗ ܡܢ ܓܒܐ ܕܝܢ ܩܕ ܙܒܢ ܠܢ ܐܚܢܢ ܟܠܢ ܡܥܒܪܢ ܓܘ ܕܗܝ ܡܝܪܬܓܪܘܬܐ ܕܐܠܗܐ ܕܥܒܝܕܐ ܠܗ. So ܡܫܝܚܐ ܒܐܬܝܐ ܝܠܗ ܬܚܘܬ ܩܢܘܢܐ، ܡܠܘܦܐ ܝܠܗ ܟܠܗ ܩܢܘܢܐ، ܟܠܗ ܦܘܩܕܢ̈ܐ ܐܚܟܝ ܡܫܝܚܐ ܬܘܡܡܐ ܝܠܗ. ܗܝܟ ܚܛܝܬܐ ܠܝܬ ܗܘܐ ܠܗ، ܟܠܗ ܦܘܩܕܢ̈ܐ ܬܘܡܡܐ ܝܠܗ، ܐܝܟ ܕܐܡܪ ܐܢܐ ܐܬܐ ܠܝ ܬܡܡܢ، ܠܐ ܐܬܐ ܠܝ ܩܕ ܡܘ؟ ܩܕ، exactly، ܒܛܠܢ ܩܐ ܕܐܢܝ، ܩܐ ܢܒܝ̈ܐ ܝܢ ܩܐ ܩܢܘܢܐ. ܟܠܗ ܬܘܡܡܐ ܝܠܗ ܩܕ ܙܒܢ ܠܢ ܟܠܗ ܘܡܥܒܪ ܠܢ ܩܕ ܗܘܚ ܬܚܘܬ ܫܦܩܬ. ܠܐ؟ ܬܚܘܬ grace ܩܕ ܗܘܚ. So ܐܗܐ ܡܢܕܝ ܐܠܗܐ ܫܕܘܪܐ ܝܠܗ ܒܪܘܢܗ ܩܕ ܐܚܢܢ ܙܒܢ ܠܢ ܘܥܒܕ ܠܢ ܐܚܢܢ ܟܠܗ ܙܕܩ̈ܐ، ܒܐܡܪܐ ܚܩܘܝܬ̈ܐ ܕܒܢܘܢ̈ܐ ܕܐܠܗܐ ܗܘܝܐ ܝܢܐ. ܠܐ؟ ܒܐܡܪܐ ܣܒܒ ܘܕܐܟܝ ܝܠܗ ܐܗܐ ܡܢܕܝ ܥܒܕܗ ܡܫܝܚܐ؟ ܒܣ ܕܐܬܐ ܠܗ ܩܡ ܡܠܦ ܠܢ؟ No. ܒܣ ܕܐܬܐ ܠܗ ܡܚܐ ܠܗ ܓܢܗ ܥܠ ܙܩܝܦܐ؟ No. ܒܣ ܕܣܩ ܠܗ ܥܠ ܫܡܝܐ؟ No. ܗܠܐ ܠܐ ܝܗܘܐ ܐܗܐ ܡܢܕܝ ܬܘܡܡܐ. ܐܝܡܢ ܬܘܡܡ ܠܗ؟ ܓܘ ܦܢܛܝܩܘܣܛܐ. ܐܝܓܗ ܕܪܘܚܐ ܕܐܠܗܐ ܒܨܠܝܐ ܝܠܗ ܥܠ ܥܕܬܐ ܕܝܗ، ܗܘ ܪܘܚܐ ܩܕܝܫܐ ܕܥܒܪܐ ܝܠܗ ܓܘ ܒܪܢܫܐ، ܐܝܢ ܠܐܟܐ ܒܐܡܪܐ ܝܠܗ، ܓܪܓܐ ܕ6 ܒܐܡܪܐ ܝܠܗ ܣܒܒ ܕܒܢܘܢ̈ܐ ܝܬܘܢ، ܐܠܗܐ ܫܘܕܪܗ ܪܘܚܐ ܕܒܪܘܢܗ ܓܘ ܠܒܘ̈ܬܘܟܘܢ. ܗܝ ܪܘܚܐ، ܗܘ ܪܘܚܐ ܕܐܠܗܐ ܕܝܠܗ ܓܘܢ، ܒܫܒܩܢ ܝܠܗ ܝܕܥܚ ܩܕ ܐܠܗܐ ܝܠܗ ܒܒܐ. ܒܩܪܝܐ ܝܘܚ ܐܒܐ، ܒܒܐ. ܡܘ ܐܡܝܪܗ ܡܪܢ؟ ܕܐܟܝ ܨܠܝܬܘܢ؟ ܒܒܢ ܕܒܫܡܝܐ. ܠܐ؟ ܗܘ ܪܘܚܐ ܡܕܘܥܢ ܝܠܗ ܩܕ ܝܘܚ ܒܢܘܢ̈ܐ. ܐܝܢܐ ܕܠܐ ܕܗܘ ܪܘܚܐ، ܐܘܦ ܚܕ ܐܢܫܐ ܠܐ ܡܨܝ ܐܡܪ ܩܕ ܐܢܐ ܝܘܢ ܒܪܘܢܐ ܕܐܠܗܐ، ܐܢ ܗܘ ܪܘܚܐ ܕܩܘܕܫܐ ܠܐ ܝܠܗ ܓܘܗ. ܠܐ؟ So ܒܚܝܠܐ ܕܪܘܚܐ ܕܩܘܕܫܐ ܡܪܢ ܝܫܘܥ ܡܫܝܚܐ ܡܝܬܐ ܝܠܗ ܒܘܬ ܚܛܪܢ، ܘܗܘ ܝܗܒܠܗ ܝܠܗ ܐܗܐ ܪܘܚܐ ܩܕܝܫܐ ܩܬܢ، ܩܕ ܗܘ ܪܘܚܐ ܩܕܝܫܐ ܒܩܪܝܐ ܝܠܗ ܐܒܐ ܒܒܐ، ܘܥܒܕܢ ܝܠܗ ܐܚܢܢ ܡܐܟ ܚܙܝܐ ܝܬܘܢ adoption ܒܐܡܪܐ ܝܠܗ، ܐܗܐ ܪܘܚܐ ܕadoption ܥܒܕܢ، ܕܐܟܝ ܡܝܬܚ ܝܠ̈ܐ adoption ܥܒܕܐ ܝܢܐ، ܐܘܦܢ ܠܐ ܝܢܐ ܡܢܢ ܓܢܣܢ، ܡܢ ܚܕ ܐܬܪܐ ܐܚܪܢܐ، ܡܢ ܚܕ ܪܢܓܐ ܐܚܪܢܐ، ܐܝܢܐ ܡܨܝܚ ܗܘܝ ܠܢ ܒܢܘܢ̈ܐ ܘܩܪܝ ܠܢ ܒܒܐ ܘܗܕܟܐ. So ܪܘܚܐ ܩܕܝܫܐ ܗܕܟ ܝܠܗ ܡܝܘܝܢ ܘܥܒܕܢ ܝܠܗ ܒܢܘܢ̈ܐ ܩܬܗ. ܗܕܟܐ ܒܐܡܪܐ ܐܢܬ ܐܚܪܢܐ ܠܐ ܝܘܬ ܩܘܠܐ. ܐܗܐ ܡܢܕܝ ܒܥܝ ܡܕܥܝ ܠܗ. So ܠܐ ܝܬܘܢ ܗܕܝܐ ܩܘܠܐ ܬܚܘܬ ܩܢܘܢܐ ܘܗܕܟܐ ܡܢܕܝܢ̈ܐ ܐܝܟ ܕܝܬܘܢ ܗܘܐ ܩܕܡܬܐ. ܠܐ ܝܬܘܢ ܩܘܠܐ. ܐܝܢܐ ܗܕܝܐ ܙܕܩ̈ܐ ܐܝܬܠܘܟܘܢ ܐܝܟ ܡܝܪܬܓܪ̈ܐ، ܘܣܒܒ ܒܢܘܢ̈ܐ ܝܬܘܢ ܕܐܠܗܐ، ܗܡܐ ܐܚܢܘܟܘܢ ܒܢܘܢ̈ܐ ܕܐܠܗܐ ܝܬܘܢ، ܩܐ ܒܘܬ ܗܕܟ ܟܠ ܡܢܕܝ ܡܝܪܬܓܪ̈ܐ ܝܬܘܢ ܕܡܢܕܝ ܕܐܠܗܐ ܐܝܬܠܗ. ܚܕܟܡܐ ܐܢܫ̈ܐ ܚܫܒܝ ܡܫܝܚܝ̈ܐ ܝܢܐ، ܚܝܝ ܚܝܘܬܐ ܨܦܝܝ، ܒܠܟܐ ܠܐ ܝܠܗ ܗܘܝܬܐ ܦܪܣܬ ܫܘܠܢ̈ܐ ܕܪܙܝ ܝܢ ܗܕܟܐ، ܓܘ ܡܣܟܢܘܬܐ ܒܚܝܐ ܝܢܐ. ܐܝܢܐ ܐܢ ܡܓܕ ܩܪܝ ܠܗܘܢ ܐܢܐ ܓܪ̈ܓܐ، ܬܚܡܢ ܒܙܘ، ܟܡܐ ܕܗܘܚ ܣܢܝܩܐ ܘܥܝܩܐ، ܐܝܢܐ ܪܘܚܐ ܕܩܘܕܫܐ ܓܘܢ ܝܠܗ، ܡܘ ܝܠܗ ܡܥܢܝܘܗ؟ ܝܘܚ ܒܢܘܢ̈ܐ ܕܐܠܗܐ ܘܝܘܚ ܡܝܪܬܓܪ̈ܐ ܕܐܠܗܐ. ܝܥܢܝ ܡܘ؟ ܝܥܢܝ ܠܐ ܐܚܟܝ ܐܗܐ ܐܪܥܐ ܒܗܘܝܐ ܕܝܢ، ܐܗܐ ܒܝܬܐ ܒܗܘܐ ܕܝܢ، ܐܝܢܐ ܟܠܗ ܕܘܢܝܐ ܘܐܗܐ ܕܐܠܗܐ ܝܠܗ، ܗܡ ܕܝܢ ܝܠܗ ܣܒܒ ܒܢܘܢܘܟ ܐܚܢܢ. ܚܙܝܡܘܢ ܟܡܐ ܐܢܫ̈ܐ ܝܢܐ ܡܝܪܐ ܓܪܐ ܘܟܡܐ ܡܪܐ ܕܘܠܬܐ ܝܘܚ ܕܝܘܚ ܡܫܝܚܝ̈ܐ ܘܐܝܬܠܢ ܐܗܐ ܪܘܚܐ ܕܩܘܕܫܐ. ܐܝܢܐ ܐܢܫ̈ܐ ܐܗܐ ܡܢܕܝ ܠܐ ܬܚܡܢܝ ܒܙܘ. ܩܐ ܕܐܢ 100 ܫܢ̈ܐ، 120 ܫܢ̈ܐ ܕܒܚܝܐ ܝܘܚ ܠܐܟܐ، ܩܘܝܣܐ ܒܟܠܗ eternity، ܪܒܐ ܚܕܟܐ ܝܢܐ ܚܝܢ ܥܠ ܦܬܐ ܕܐܪܥܐ. ܘܗܝ ܡܝܪܐ ܓܪܘܬܐ ܕܐܠܗܐ ܕܝܠܗ ܝܗܒܐ ܩܬܢ ܩܕ ܝܘܚ ܒܢܘܢ̈ܐ، ܟܠܗ ܐܗܐ universe، ܟܠܗ ܐܗܐ ܒܪܝܬܐ ܕܐܠܗܐ ܝܠܗ، ܘܐܚܢܢ ܒܒܢ ܝܠܗ، ܝܥܢܝ ܕܝܢ ܝܠܗ ܕܗܘܝܐ. ܐܝܢܐ ܠܐ ܬܚܡܢܚ ܒܙܐ ܕܐܝܐ. ܗܪ ܓܫܩܚ ܩܕ ܐܚܢܢ ܠܝܬܠܢ، ܣܢܝܩܚ، ܝܢ ܪܒܚ poor، ܡܣܟܢܚ ܥܠ ܦܬܐ ܕܐܪܥܐ. ܐܝܢܐ ܡܓܕ ܗܘ ܡܫܝܚܝܐ ܕܐܝܬܠܗ ܪܘܚܐ ܩܕܝܫܐ ܓܪܓ ܝܕܥ ܐܘܐ ܝܠܗ ܡܝܪܐ ܓܪ ܒܪ ܐܠܗܐ، ܒܪܘܢܐ ܕܐܠܗܐ ܝܠܗ، ܘܟܠܗ ܐܗܐ ܒܪܝܬܐ ܕܝܗ ܝܠܗ، ܟܠܗ ܐܗܐ ܐܪܥܐ ܘܡܘܕܝ ܕܐܝܬ ܓܘܗ ܕܐܠܗܐ ܝܠܗ، ܐܝܢܐ ܕܝܗ ܝܠܗ ܐܗܐ ܡܢܕܝ ܕܐ، ܣܒܒ ܝܠܗ ܒܪܘܢܐ ܕܐܠܗܐ. ܐܡܝܢ. Okay. So ܗܕܝܐ ܒܘܩܪܐ ܗܠ ܐܟܐ، ܐܢܐ ܓܪܓܐ ܫܒܥܐ ܩܕܡܝܐ ܕܩܪܝܐ ܠܢ. ܐܝܬܠܘܟܘܢ ܒܘܩܪܐ ܗܕܝܐ؟ ܒܚܙܝܬܘܢ ܦܘܠܘܣ ܫܠܝܚܐ ܕܐܟܝ ܝܠܗ ܡܕܡܘܝܐ، ܡܕܡܘܝܐ ܝܠܗ ܐܗܐ ܡܢܕܪܫ ܩܕ ܡܕܥ ܠܢ ܕܐܟܝ ܝܘܚ ܦܠܛܐ ܡܢ ܬܚܘܬ ܩܢܘܢܐ ܘܛܟܣܐ ܘܝܘܚ ܪ̈ܓܘܬܐ، ܗܕܝܐ ܗܘܝܚ ܠܐ ܪ̈ܓܘܬܐ، ܒܢܘܢ̈ܐ ܕܐܠܗܐ، ܗܘܝܚ ܬܚܘܬ ܫܦܩܬ. ܡܕܡܘܝܐ ܝܠܗ ܥܠ ܕܐܗܐ ܡܢܕܝ ܕܡܝܪܐ ܓܪܘܬܐ. ܒܘܩܪܐ ܠܝܬܢ؟ Okay. ܓܪܓܐ 8 ܒܐܡܪܐ: ܩܕܡܝܬܐ ܐܝܡܢ ܕܠܐ ܝܕܥܝܬܘܢ ܗܘܐ ܩܐ ܐܠܗܐ، ܩܘܠܝܬܘܢ ܗܘܐ ܠܐܢܝ ܒܟܝܢܐ ܠܐ ܝܢܐ ܐܠܗܝ̈ܐ. ܐܝܢܐ ܐܕܝܐ ܒܝܕܥܝܐ ܝܬܘܢ ܠܐܠܗܐ، ܝܢ ܒܘܫ ܙܘܕܐ ܦܝܫܐ ܝܬܘܢ ܝܕܝܥܐ ܒܐܠܗܐ، ܩܡܘܕܝ ܒܕܝܪܐ ܝܬܘܢ ܥܠ ܕܐܢܝ ܐܣܛܘܟܣ̈ܐ ܙܒܘܢ̈ܐ ܘܡܣܟܢ̈ܐ؟ ܒܥܝܬܘܢ ܡܢܕܪܫ ܦܝܫܝܬܘܢ ܩܘܠܐ ܩܬܝܗܝ؟ ܒܢܛܪܐ ܝܬܘܢ ܝܘܡܢ̈ܐ ܘܝܪ̈ܚܐ ܘܙܒܢ̈ܐ ܘܫܢ̈ܐ. ܒܙܕܥܝܐ ܝܘܢ ܥܠܘܟܘܢ، ܩܘܡܐ ܦܘܠܚܢܝ ܗܒܣ ܗܘܐ ܠܗ ܠܟܣܠܘܟܘܢ. ܦܪܦܘܠܐ ܝܘܢ ܒܝܘܟܘܢ ܐܚܘܢܘ̈ܬܝ ܗܘܝܬܘܢ ܐܝܟ ܕܝܝ، ܣܒܒ ܐܘܦ ܐܢܐ ܗܘܐ ܠܝ ܐܝܟ ܕܝܘܟܘܢ. ܠܐ ܝܬܘܢ ܥܒܝܕܐ ܓܢܗܐ ܐܠܝ. ܟܐ ܝܕܥܝܬܘܢ ܕܐܟܝ ܒܙܒܘܢܘܬܐ ܕܦܓܪܐ ܡܘܟܪܙ ܠܝ ܐܘܢܓܠܝܘܢ ܩܬܘܟܘܢ ܡܢ ܩܕܡܝܬܐ. ܐܘܦܢ ܙܒܘܢܘܬܝ ܒܦܓܪܐ ܓܘܪܒܐ ܝܗܘܐ ܐܠܘܟܘܢ، ܐܝܢܐ ܐܚܬܘܢ ܠܐ ܡܘܣܠܝ ܠܘܟܘܢ ܩܬܝ ܘܠܐ ܡܘܣܚܪ ܠܘܟܘܢ ܒܝܝ، ܐܠܐ ܩܘܒܠ ܠܘܟܘܢ ܩܬܝ ܐܝܟ ܡܠܐܟܐ ܕܐܠܗܐ، ܐܝܟ ܝܫܘܥ ܡܫܝܚܐ ܒܓܢܗ. ܒܣ ܐܝܟܐ ܝܠܗ ܚܕܘܬܘܟܘܢ؟ ܣܒܒ ܒܣܗܕܐ ܝܘܢ ܒܘܬ ܕܝܘܟܘܢ ܕܐܢ ܡܨܝܐ ܗܘܐ ܒܬ ܚܪܛܝܬܘܢ ܗܘܐ ܥܝܢܘܟܘܢ ܘܝܗܒܝܬܘܢ ܗܘܐ ܠܗܘܢ ܩܬܝ. ܐܕܝܐ ܗܘܐ ܠܝ ܕܫܡܢܘܟܘܢ، ܣܒܒ ܗܡܙܘܡܐ ܝܬܘܢ، ܣܒܒ ܗܡܙܘܡܐ ܝܘܢ ܫܪܪܐ ܐܠܘܟܘܢ. ܐܢܝ ܒܚܘܠܐ ܝܢܐ ܒܝܘܟܘܢ ܐܝܢܐ ܠܐ ܠܛܒܬܐ. ܒܥܝ ܡܪܚܩܝ ܠܘܟܘܢ ܡܢܢ ܕܗܘܝܬܘܢ ܐܚܬܘܢ ܒܚܘܠܐ ܒܝܢ. ܒܚܠܬܐ ܨܦܝܝ ܝܠܗ ܐܢ ܢܝܫܐ ܨܦܝܝ ܝܠܗ، ܘܒܟܠ ܥܕܢܐ ܗܘܝܬܘܢ ܗܕܟܐ ܒܥܒܕܐ، ܠܐ ܐܚܟܝ ܐܝܡܢ ܕܥܡܘܟܘܢ ܝܘܢ. ܒܢܘܢ̈ܝ، ܓܢܓܘܪܐ ܝܘܢ ܒܘܬ ܕܝܘܟܘܢ، ܐܝܟ ܒܟܬܐ ܕܓܢܓܪܐ ܒܗܨܠܬܐ، ܗܠ ܦܝܫܐ ܒܪܝܬܐ ܨܘܪܬܐ ܕܡܫܝܚܐ ܓܘܘܟܘܢ. ܟܡܐ ܕܒܒܥܝܐ ܝܘܢ ܕܐܕܝܐ ܗܘܢ ܗܘܐ ܠܟܣܠܘܟܘܢ ܘܫܚܠܦܢ ܗܘܐ ܗܡܙܡܢܝ، ܣܒܒ ܫܓܝܫܐ ܝܢܐ ܚܘܫܒ̈ܝ ܒܘܬ ܕܝܘܟܘܢ. ܗܕܝܐ ܒܚܙܝܐ ܝܬܘܢ ܡܘܕܝ ܝܠܗ ܦܪܦܘܠܐ ܒܝܗ؟ ܡܘ ܝܬܘܢ ܒܚܫܒܐ ܠܐܟܐ؟ ܡܘܕܝ ܝܠܗ ܠܐܟܐ ܗܡܙܘܡܐ ܒܙܐ ܕܡܘ؟ ܒܙܐ ܕܩܕܡܝܬܐ ܐܝܡܢ ܬܙܐ ܒܐܬܝܐ ܝܠܗ ܡܫܚܘܕܐ ܩܬܗ. ܐܝܟܐ ܝܠܗ ܒܐܬܝܐ؟ ܡܢܕܪܫ ܡܕܟܪܚ ܠܗ ܓܢܗ. ܓܠܛܝ̈ܐ ܝܗܘܐ ܚܕ ܥܘܡܪܐ، ܥܘܡܪܐ ܕܓܠܛܝ̈ܐ؟ No. ܟܡܐ ܥܘܡܪ̈ܢܐ ܝܗܘܐ؟ ܐܪܒܥܐ. ܐܪܒܥܐ ܥܘܡܪ̈ܢܐ ܓܘ ܕܗܝ region، ܗܝ ܕܘܟܬܐ ܕܝܠܗ ܦܝܫܬܐ ܩܪܝܬܐ ܓܠܛܝ̈ܐ، ܩܕ ܐܝܟܐ ܝܠܗ؟ ܓܘ ܡܘܕܝ ܐܬܪܐ ܕܐܕܝܘܡ ܝܘܡܐ؟ ܕܬܘܪܟܝܐ. ܚܕ ܡܢ ܕܐܢܐ ܐܪܒܥܐ ܥܕܬ̈ܐ ܝܗܘܐ ܚܕܐ ܥܕܬܐ ܪܒܐ مهم ܝܠܗ ܩܬܢ ܟܪ̈ܣܛܝܢܐ، ܣܒܒ ܫܡܐ ܕܟܪ̈ܣܛܝܢܐ ܦܝܫܠܗ ܦܪܝܫܐ ܓܘܗ. ܦܝܫܠܗܘܢ ܩܪܝܐ ܐܢ ܐܢܫ̈ܐ ܕܝܢܐ ܒܐܬܝܐ ܒܬܪ ܡܫܝܚܐ ܐܝܟ ܟܪ̈ܣܛܝܢܐ ܡܫܝܚܝ̈ܐ. ܝܗܘܐ ܡܘܕܝ ܥܕܬܐ؟ ܥܕܬܐ ܕܐܢܛܝܘܟ. ܐܢܛܝܘܟ. ܓܘ ܐܢܛܝܘܟ ܝܗܘܐ ܚܕ ܡܢ ܕܐܢܐ ܐܪܒܥܐ ܥܕܬ̈ܐ ܕܝܗܘܐ ܓܘ ܓܠܛܝ̈ܐ. ܗܕܝܐ ܐܘܐ ܗܡܙܘܡܐ ܝܠܗ ܦܘܠܘܣ ܫܠܝܚܐ ܐܝܓܗ ܬܙܐ ܐܬܐ ܠܗ ܬܡܐ. ܕܐܟܝ؟ ܒܐܡܪܐ ܒܚܕܘܬܐ ܩܡ ܩܒܠܝܬܘܢ ܠܝ. ܘܐܢܐ ܡܪܝܥܐ ܝܘܢ ܗܘܐ، ܐܝܢܐ ܩܡ ܩܒܠܝܬܘܢ ܠܝ، ܐܘܦ ܥܝܢܘܟܘܢ ܗܙܪ ܝܬܘܢ ܗܘܐ ܚܪܛܝܬܘܢ ܗܘܐ ܠܗܘܢ ܩܬܝ. ܚܙܝܐ ܝܬܘܢ ܕܐܟܝ ܐܡܪܚ، ܒܬܪ ܕܥܝܢܝ ܝܢ ܥܝܢܝ ܒܝܗܒܢ ܠܗܘܢ ܩܬܘܟ. ܗܕܟ ܒܐܡܪܐ ܩܡ ܩܒܠܝܬܘܢ ܠܝ، ܩܕ ܐܢܐ ܗܝܓܗ ܬܙܐ ܐܬܐ ܠܝ ܠܟܣܠܘܟܘܢ. Okay. ܐܝܢܐ ܐܬܚ ܓܪܓܐ ܒܓܪܓܐ. ܒܐܡܪܐ ܡܢ ܩܕܡܝܬܐ ܐܝܡܢ ܕܠܐ ܝܕܥܝܬܘܢ ܗܘܐ ܠܐܠܗܐ، ܩܘܠܐ ܝܬܘܢ ܗܘܐ، ܣܒܒ ܠܐ ܝܬܘܢ ܗܘܐ ܒܟܝܢܐ ܐܠܗܝܐ. ܟܡܐ ܕܡܫܝܚܐ ܠܐ ܝܗܘܐ ܐܬܝܐ ܘܪܘܚܐ ܩܕܝܫܐ ܠܐ ܝܗܘܐ ܒܥܡܪܐ ܓܘܢ، ܩܡ ܝܘܚ ܗܘܐ ܩܘܠܐ، ܩܘܠܐ ܕܡܢܝ ܝܘܚ ܗܘܐ؟ ܕܡܢܝ؟ ܢܡܘܣܐ. ܕܛܟܣܐ ܗܝܟ. ܐܝܢܐ ܚܪܬܐ ܕܐ ܩܘܠܐ ܕܡܘܕܝ ܝܘܚ ܗܘܐ؟ ܩܕ ܠܐܟܐ ܡܘܕܝ ܚܝܠܐ ܐܝܬ ܗܘܐ ܠܐܪܥܐ، ܠܝܬ ܗܘܐ ܚܕ ܐܢܫܐ ܕܪܩܘܒܠܗ. ܣܒܒ ܣܛܢܐ ܚܝܠܐ ܐܝܬ ܗܘܐ ܠܗ ܘܒܝܫܐ، ܦܠܚܐ ܗܘܐ، ܝܘܚ ܗܘܐ ܩܘܠܐ ܕܚܛܝܬܐ ܕܐ. ܫܒܘܩ ܡܢ ܥܒܕܚ ܗܘܐ ܐܚܟܝ ܕܐ، ܐܢܐ ܩܢܘܢ̈ܐ ܕܝܗܘܐ ܡܘܬܒܐ ܕܐ، ܗܝܟ ܥܕܢܐ ܐܢܫܐ ܠܐ ܝܗܘܐ ܒܩܢܘܢ̈ܐ ܦܝܫܐ ܦܘܪܩܐ، ܠܝܬ ܗܘܐ ܚܕ ܡܢܕܝ. ܐܝܢܐ ܗܝܪܬܐ ܝܗܘܐ ܩܢܘܢ̈ܐ ܘܗܘܡܙܡ ܠܢ ܒܙܘ ܫܒܬܐ ܐܚܪܬܐ ܕܥܒܪܐ ܓܘ chapter 3، ܩܕ ܩܢܘܢ̈ܐ ܩܡܘ ܦܝܫܐ ܝܗܘܐ ܡܘܬܒܐ، ܕܝܠܗ ܗܡܙܘܡܐ ܒܙܐ. ܐܝܢܐ ܐܚܢܢ ܠܐܟܐ ܒܐܡܪܐ ܐܝܢܐ ܐܕܝܐ ܒܝܕܥܝܐ ܝܬܘܢ ܠܐܠܗܐ، ܝܢ ܒܘܫ ܙܘܕܐ ܦܝܫܐ ܝܬܘܢ ܝܕܝܥܐ ܒܐܠܗܐ، ܩܡܘܕܝ ܒܕܝܪܐ ܝܬܘܢ ܥܠ ܕܐܢܐ ܐܣܛܘܟܣ̈ܐ ܙܒܘܢ̈ܐ ܕܡܣܟܢ̈ܐ؟ ܣܒܒ ܒܐܡܪܐ ܩܕܡ ܐܬܝ ܗܘܐ ܡܫܝܚܐ، ܚܘܬ ܕܐܢܐ ܩܢܘܢ̈ܐ ܝܬܘܢ ܗܘܐ ܥܒܕܐ، ܝܬܘܢ ܗܘܐ ܡܚܪܝ ܓܘܬܐ ܝܬܘܢ ܗܘܐ ܥܒܕܐ، ܠܐ؟ ܐܝܢܐ ܐܬܐ ܠܗ ܡܫܝܚܐ، ܝܕܥ ܠܘܟܘܢ ܩܐ ܐܠܗܐ، ܩܡܘ ܡܢܕܪܫ ܒܫܒܩܐ ܝܬܘܢ ܐܗܐ ܡܢܕܝ؟ ܝܥܢܝ ܡܘ ܝܠܗ ܗܡܙܘܡܐ؟ ܣܒܒ ܩܦܠܐܘܢ ܕ5 ܕܝܗ ܓܘ 4، 5 ܡܕܘܥܐ ܝܠܗ ܡܘ ܝܠܗ ܐܙܕܘܬܐ، freedom، ܒܡܫܝܚܐ. ܗܝܓܗ ܕܪܘܚܐ ܕܐܠܗܐ ܓܘܢ ܝܠܗ، ܥܒܕܢ ܝܠܗ ܚܐܪ̈ܐ، ܥܒܕܢ ܝܠܗ ܐܙܕ̈ܐ، ܠܐ ܝܘܚ ܗܘܝܐ ܩܘܠܐ. ܝܥܢܝ ܠܐ ܝܘܚ slaves ܗܘܝܐ ܩܐ ܚܕ ܡܢܕܝ. ܐܝܢܐ ܠܐܟܐ ܒܐܡܪܐ ܗܝܓܗ ܕܝܕܥ ܠܘܟܘܢ ܐܠܗܐ، ܩܡܘ ܕܪܘܟܘܢ ܡܢܕܪܫ ܒܥܝܬܘܢ ܐܣܛܘܟܣܐ؟ ܩܡܝ ܝܠܗ ܒܐܡܪܐ ܐܢܐ ܡܢܕܝܢ̈ܐ؟ ܡܘܕܝ ܐܢܫ̈ܐ ܝܗܘܘ ܒܥܝ ܕܥܪܝ ܗܘܘ؟ ܝܗܘܕܝ̈ܐ، ܠܐ؟ ܐܢ ܝܗܘܕܝ̈ܐ ܕܝ already ܐܝܬ ܗܘܐ ܠܗܘܢ ܩܢܘܢ̈ܐ ܘܛܟܣ̈ܐ ܘܡܢܕܝܢ̈ܐ، ܓܙܪܬܐ ܚܕ ܡܢܗ، ܦܪܡܬܐ ܕܥܪ̈ܒܐ ܕܒܚܐ ܥܒܕܬܐ، ܐܢܐ ܐܝܬ ܗܘܐ ܠܗܘܢ. ܚܕ ܒܚܕ ܓܗܐ ܡܫܝܚܝܘܬܐ ܒܐܬܝܐ ܝܠܗ ܒܐܡܪܐ ܐܢܐ ܢܘ ܓܪܓ ܟܠܝ. ܗܕܝܐ ܓܪܓ ܡܥܡܕܝܬܘܢ ܒܡܝܐ، ܘܡܫܝܚܐ ܝܠܗ ܗܘ ܕܒܚܐ ܩܬܢ ܐܚܪܢܐ. ܠܐ ܝܠܗ ܠܙܡ ܦܪܡܚ ܒܕܡܐ ܕܥܪ̈ܒܐ ܐܚܢܢ ܦܝܫܐ ܚܛܝܬ̈ܢ. ܣܒܒ ܡܫܝܚܐ ܦܘܚܠ ܠܗ ܚܛܝܬ̈ܐ ܕܟܠܗ ܒܪܢܫܘܬܐ. ܦܐܪܐ ܕܐܠܗܐ ܦܝܫܠܗ ܦܪܝܡܐ ܒܘܬ ܚܛܪܢ، ܠܐ؟ ܐܢܐ ܚܕ ܒܚܕ ܓܗܐ ܚܙܐ ܠܗܘܢ ܕܐܟܝ ܒܗܘܝܐ ܐܗܐ ܡܢܕܝ، ܐܚܢܢ ܟܠܗ ܐܝܐ ܬܪܓܚ ܠܗ ܒܐܠܦ̈ܐ ܕܫܢ̈ܐ ܐܚܢܢ ܕܐܟܝ ܥܒܝܕܐ. ܐܬܚ ܬܪܓܚ ܠܗ ܚܕ ܒܚܕ ܓܗܐ؟ ܠܐ ܗܘܝܐ. ܓܪܓ ܐܢܫ̈ܐ ܕܝܢܐ ܡܢ ܒܕܪ ܒܐܬܝܐ، ܐܢ ܕܝܢܐ ܓܪ̈ܝܓܢܝܐ، ܐܝܛܠܢܝܐ، ܡܢܝ ܕܝܢܐ ܒܐܬܝܐ ܗܘܝܐ، ܥܒܪܐ ܓܘ ܕܐܗܐ ܡܫܝܚܝܘܬܐ، ܓܪܓ ܩܕܡܬܐ ܓܙܪܝ ܠܗܘܢ ܘܥܒܕܝ ܡܢܕܝܢ̈ܐ ܕܝܗܘܐ ܝܗܘܕܝ̈ܐ ܗܘܝܐ، ܚܪܬܐ ܗܘܝ ܡܫܝܚܝ̈ܐ. ܐܝܬܐ ܩܐ ܕܐܢܝ ܝܠܗ ܗܡܙܘܡܐ ܒܐܡܪܐ ܩܡܘ ܕܪܘܟܘܢ ܡܢܕܪܫ ܚܘܬ ܕܐܢ ܐܣܛܘܟܣ̈ܐ؟ ܠܐ ܐܚܢܘܟܘܢ ܐܠܗܐ ܕܘܠܗ ܥܒܝܕܘܟܘܢ ܐܙܕ؟ ܪܘܚܐ ܕܩܘܕܫܐ ܝܗܒܘܟܘܢ ܝܠܗ. ܒܝܕܥܝܐ ܝܬܘܢ ܩܐ ܐܠܗܐ، ܩܡܘ ܒܥܝܬܘܢ ܕܥܪܝܬܘܢ ܡܢܕܪܫ ܩܕܡܬܐ ܩܐ ܕܗܘ ܡܢܕܝ؟ ܗܕܝܐ ܥܓܘܙܐ ܝܠܗ ܒܡܘ؟ ܒܕܗܘ ܡܢܕܝ ܕܝܠܗ ܗܘ ܫܘܪܫܝܐ ܘܒܢܝܐ. ܠܐ ܬܚܡܢܘܢ، ܠܐ ܝܠܗ ܡܐܟ ܗܕܝܐ. ܐܙܠܢ ܗܕܝܐ ܒܪܫܚܢ ܕܐܠܣ ܘܬܟܣܣ ܬܪܝ، ܚܕ weekend ܬܪܝ ܪ̈ܙܐ ܗܡܙܘܡܢ ܠܐܟܐ ܡܫܚܘܕ ܒܪܫܚܢ ܬܐ. ܠܐ ܝܗܘܐ ܗܕܟܐ ܗܘܐ، ܐܢܐ ܪܚܩܐ ܝܗܘܐ ܚܕܟܡܐ ܡܘܕܠܐ. ܝܥܢܝ ܒܓܪܫܐ ܝܗܘܐ ܥܕܢܐ ܗܠ ܐܝܐ ܥܕܬܐ ܒܢܝܐ ܠܗ، ܚܫܠܗ ܠܕܗܝ ܥܕܬܐ ܐܚܪܬܐ، ܠܕܗܝ ܐܚܪܬܐ، ܠܕܗܝ ܐܚܪܬܐ. ܗܕܝܐ ܕܝܪܐ ܝܠܗ ܐܘܪܫܠܡ ܒܫܡܥܐ ܝܠܗ ܐܢܐ ܡܢܕܝܢ̈ܐ ܒܘܬ ܕܝܗ. ܩܕ ܚܕܟܡܐ ܡܠܦܢܘܝܬ̈ܐ ܠܐ ܕܘܙ ܥܒܪܐ ܝܢܐ ܓܘܗ. ܘܠܐ ܡܨܝ ܐܬܐ ܓܘ airplane ܘܐܙܠ ܬܡܐ ܚܕ ܒܚܕ ܓܗܐ. ܩܐ ܗܕܟ ܟܬܒܐ ܝܠܗ ܫܕܘܪܐ ܩܐ ܟܠܗ. ܒܚܝܠܐ ܕܪܘܚܐ ܩܕܝܫܐ، ܩܕ ܪܘܚܐ ܗܡܙܡ ܡܢܗ. ܠܐ؟ ܐܝܬ ܗܕܝܐ ܡܘܕܝ ܝܠܗ ܒܣܩܕܐ؟ ܒܐܡܪܐ ܝܥܢܝ ܐܗܐ ܫܪܫܝܬܝ ܗܕܟܐ ܥܓܙ ܠܝ ܐܝܟ ܡܠܦܢܐ ܩܬܘܟܘܢ. ܩܡ ܓܪܘܣܢܘܟܘܢ، ܩܡ ܡܠܦܢܘܟܘܢ ܘܒܢܝ ܠܢ ܥܕܬܐ. ܗܕܝܐ ܕܝܬܘܢ ܫܚܠܘܦܐ ܒܪܫܚܐ ܚܕܐ ܕܘܟܬܐ ܐܚܪܬܐ. ܝܕܥܝܬܘܢ ܥܠ ܡܘ ܝܠܗ ܒܕܡܝܐ؟ ܒܠܟܐ ܐܢܐ ܐܝܟ ܪܒܝ ܗܘܝܬܐ ܝܠܗ ܒܝܝ. ܪܒܐ ܐܢܐ ܕܝܢܐ ܡܠܦܢ̈ܐ ܗܘܝܐ ܦܘܠܚܢܐ ܓܘ ܥܘܡܪܐ، ܩܘܪܒܐ ܡܢ ܐܠܗܐ، ܐܗܐ ܡܢܕܝ experience ܥܒܝܕܘܢ. ܡܘ؟ ܡܝܬܘܝܐ ܝܢܐ ܚܕܟܡܐ ܐܢܫ̈ܐ، ܡܐܟ ܡܢ ܣܘܪܘܬܐ ܡܠܘܦܐ، ܓܪܘܘܣܐ ܝܢܐ ܝܘܡܐܝܬ ܕܘܢܐ ܓܘ ܥܘܡܪܐ، ܓܪܘܘܣܐ ܘܒܝܕܥܝܐ ܟܬܒܐ ܩܕܝܫܐ ܘܒܐܬܝܐ ܝܘܠܦܢܐ ܡܫܝܚܝܐ، ܘܐܗܐ ܒܢܝܐ ܕܐܠܗܐ ܒܚܕܝܐ ܒܝܗ، ܚܕ ܒܚܕ ܓܗܐ ܚܙܝܬ ܬܠܝܩ ܠܗܘܢ ܐܢ ܐܢܫ̈ܐ. ܩܡܘ؟ ܣܒܒ ܚܕ ܩܡ ܡܟܪܒ ܠܢ ܓܘ Bible study. ܐܚܪܢܐ ܠܐ ܐܬܚ، ܚܫ ܠܗܘܢ ܐܠ ܚܕ ܐܘܪܚܐ ܐܚܪܬܐ، ܡܘܢܫܝ ܠܗܘܢ ܒܙܐ ܕܦܘܠܚܢܐ ܕܐܠܗܐ. ܝܢ ܚܕ ܡܢܕܝ، ܚܕ ܚܒܪܐ ܩܡ ܗܘܐ ܠܗܘܢ، ܩܡ ܓܪܫ ܠܗܘܢ ܡܢ ܕܐܗܐ، ܐܠܒܐܠ ܡܢܫܘܝܐ ܝܢܐ ܐܢ ܡܢܕܝܢ̈ܐ ܕܐܠܗܐ ܕܝܠܗ ܡܬܘܝܐ ܓܘ ܠܒܗ. ܗܪ ܐܘܢ ܝܠܗ ܕܦܘܠܘܣ ܫܠܝܚܐ ܥܓܘܙܐ ܝܠܗ ܩܡܘ ܒܬܪ ܕܐܗܐ ܟܠܗ ܦܘܠܚܢܝ ܩܬܘܟܘܢ، ܐܡܪܐ ܦܪܦܘܠܐ ܝܘܢ ܒܝܘܟܘܢ ܐܚܘܢܘ̈ܬܝ ܩܕ ܗܘܝܬܘܢ ܐܝܟ ܕܝܝ، ܣܒܒ ܐܘܦ ܐܢܐ ܗܘܐ ܠܝ ܐܝܟ ܕܝܘܟܘܢ، ܠܐ ܝܬܘܢ ܥܒܝܕܐ ܓܢܗܐ ܐܠܝ، ܟܐ ܝܕܥܝܬܘܢ ܕܐܟܝ ܒܙܒܘܢܘܬܐ ܕܦܓܪܐ ܡܘܟܪܙ ܠܝ ܐܘܢܓܠܝܘܢ ܩܬܘܟܘܢ ܡܢ ܩܕܡܝܬܐ. ܐܘܦ ܐܢ ܒܙܒܘܢܘܬܐ ܕܦܓܪܐ ܓܘܪܒܐ ܝܗܘܐ ܩܬܘܟܘܢ، ܐܝܢܐ ܐܚܬܘܟܘܢ ܠܐ ܡܘܣܠܝ ܠܘܟܘܢ ܩܬܝ، ܝܥܢܝ ܩܘܒܠ ܠܘܟܘܢ ܩܬܝ، ܐܘܦ ܐܢ ܕܝܢ ܗܘܐ ܡܪܝܥܐ، ܠܐ؟ ܘܠܐ ܡܘܣܚܪ ܠܘܟܘܢ ܒܝܝ، ܐܠܐ ܩܘܒܠ ܠܘܟܘܢ ܩܬܝ ܐܝܟ ܡܠܐܟܐ ܕܐܠܗܐ ܘܐܝܟ ܝܫܘܥ ܡܫܝܚܐ ܒܓܢܗ. ܗܝܓܗ ܩܘܒܠ ܠܘܟܘܢ ܩܬܝ ܘܩܡ ܡܠܦܢ ܠܘܟܘܢ ܘܒܐܬܝܐ ܝܬܘܢ ܗܘܐ ܟܣ ܐܠܗܐ ܘܟܠ ܡܢܕܝ ܝܕܥ ܠܘܟܘܢ ܕܘܙܘܬܐ ܘܐܠܗܐ ܝܕܥ ܠܘܟܘܢ، ܪܘܚܐ ܕܩܘܕܫܐ ܡܢܘܟܘܢ ܝܠܗ. ܩܡܘ ܒܕܝܪܐ ܝܬܘܢ ܡܢܕܪܫ ܗܕܝܐ ܥܠ ܕܐܢ ܡܢܕܝܢ̈ܐ ܥܬܝܩ̈ܐ؟ ܒܣ ܐܡܪܐ ܐܝܟܐ ܝܠܗ ܚܕܘܬܘܟܘܢ؟ ܣܒܒ ܒܣܗܕܐ ܝܘܢ ܒܘܬ ܕܝܘܟܘܢ ܕܐܢ ܡܨܝܐ ܗܘܐ، ܐܡܪܐ ܐܘܦ ܥܝܢܘܟܘܢ ܒܝܗܒܝܬܘܢ ܗܘܐ ܠܗܘܢ ܩܬܝ. ܗܕܝܐ ܐܡܪܐ ܗܘܐ ܠܝ ܕܫܡܢܘܟܘܢ، ܣܒܒ ܗܕܝܐ ܗܡܙܘܡܐ ܝܠܗ ܕܪܩܘܒܠ ܕܐܢܝ ܐܢܫ̈ܐ، ܩܕ ܐܢܝ ܪܒܐ ܡܢܗ ܝܗܘܐ ܗܕܡ̈ܐ ܡܢܗ ܗܘܐ، ܦܘܠܘܣ ܫܠܝܚܐ ܡܠܘܦܐ ܝܠܗ، ܓܪܘܣܐ ܝܠܗ. ܗܕܝܐ ܐܢ ܐܢܫ̈ܐ ܐܡܪܐ ܗܘܐ ܠܝ ܕܫܡܢܐ ܩܬܘܟܘܢ، ܣܒܒ ܐܡܪܢ ܩܬܘܟܘܢ ܐܗܐ ܡܢܕܝ ܚܠܛܐ ܝܠܗ ܕܝܬܘܢ ܥܒܕܐ، ܠܐ؟ ܐܡܪܐ ܐܢܝ ܒܚܘܠܐ ܝܢܐ ܒܝܘܟܘܢ ܐܝܢܐ ܠܐ ܠܛܒܬܐ، ܒܥܝ ܡܪܚܩܝ ܠܘܟܘܢ ܡܢܗ ܩܕ ܗܘܝܬܘܢ ܐܚܬܘܟܘܢ ܒܚܘܠܐ ܒܝܗ. ܒܚܠܬܐ ܨܦܝܝ ܝܠܗ. ܗܠܒܬ ܡܢܝ ܝܠܗ ܗܡܙܘܡܐ، ܡܢܝ ܝܢܐ ܒܚܘܠܐ ܒܡܐ؟ ܐܢܝ ܕܐܝܬ ܠܗܘܢ ܪܘܚܐ ܕܩܘܕܫܐ. ܠܐ؟ ܣܒܒ ܐܢܝ ܝܢܐ ܕܐܠܗܐ. ܐܝܢܐ ܐܢܝ ܕܝܗܘܘ ܬܚܡܘܢܐ ܩܕ ܕܥܪܝ ܡܢܕܪܫ ܥܠ ܐܣܛܘܟܣܐ ܘܐܢܝ ܡܢܕܝܢ̈ܐ ܕܝܗܘܘ ܥܒܕܐ، ܐܢܝ ܡܢ ܩܕܡܝܬܐ ܠܐ ܝܗܘܘ ܡܢ ܕܐܢܝ ܦܪܝܩܐ. Already ܒܠܟܐ ܠܝܬ ܠܗܘܢ ܪܘܚܐ ܕܩܘܕܫܐ. ܐܢ ܠܐ، ܠܐ ܗܕܟܐ ܬܚܡܢܝ ܗܘܘ. ܡܚܠܘܛܐ ܝܗܘܐ ܩܐ ܕܐܢܝ ܘܒܚܘܠܐ ܝܗܘܐ ܒܝܗ، ܣܒܒ ܒܚܙܝܐ ܝܗܘܐ ܐܢܫ̈ܐ ܢܘܟܪ̈ܝܐ، ܓܪ̈ܝܟܢܝܐ، ܡܚܠܘܩܐ ܒܐܬܝܐ ܝܠܗ ܒܟܬܒܐ، ܟܠܗ ܬܪܝ ܟܬܒ̈ܐ ܓܘܪ̈ܐ، ܟܬܒܐ ܕܦܪܟܣܝܣ ܕܫܠܝܚ̈ܐ ܘܟܬܒܐ ܕܠܘܩܐ ܐܝܟ ܐܘܢܓܠܣܛܐ، ܘܗܘ ܓܪܝܟܢܝܐ. ܒܐܬܝܐ ܝܢܐ ܐܚܪܢܐ ܢܘܟܪ̈ܝܐ ܥܒܕܐ ܥܓܒܘܝܬ̈ܐ ܘܓܪܘܣܐ ܓܘ ܥܕܬܐ، ܐܢܝ ܒܚܘܠܐ ܝܗܘܘ. ܐܝܟ ܕܗܘ ܡܢܕܝ ܕܐܚܢܢ ܝܘܚ، ܐܠܗܐ ܩܬܢ ܝܘܚ ܛܝܦܐ ܕܐܠܗܐ. ܕܐܟܝ ܐܬܐ ܚܕ ܢܘܟܪܝܐ ܫܩܠ ܫܘܦܢ، ܫܩܠ ܗܕܟܐ ܕܘܟܢ̈ܐ ܓܘܪ̈ܐ؟ ܣܒܒ ܒܚܘܠܐ ܝܗܘܐ ܒܝܗ. So ܐܡܪܐ ܝܠܗ ܐܚܬܘܟܘܢ ܗܫܝܪ ܗܘܝܬܘܢ. ܒܚܠܬܐ، ܠܐܟܐ ܐܡܪܐ ܝܠܗ ܓܘ ܩܘܪ̈ܢܬܝܐ ܚܕ ܕܘܟܬܐ ܐܚܪܬܐ ܐܡܪܐ ܒܚܠ ܠܗܘܢ ܒܝ ܡܘܕܝ؟ ܚܠܥܬ̈ܐ ܛܒ̈ܐ. ܡܨܚ ܒܚܠܚ، ܐܝܢܐ ܒܡܘ؟ ܒܚܠܬܢ ܗܘܝܐ ܦܠܢܟܣ ܒܪܝܓܝܕܐ ܕܘܠܗ ܒܘܫ ܩܘܪܒܐ ܡܢ ܐܠܗܐ، ܕܘܠܗ ܒܘܫ ܨܠܘܝܐ، ܒܘܫ ܒܐܬܝܐ ܥܠ Bible study. ܒܚܘܠܢ ܒܝܗ، ܒܥܝܢ ܐܘܦ ܐܢܐ ܗܘܢ ܡܐܟ ܕܝܗ، ܒܘܫ ܩܪܒܢܢ ܟܣ ܐܠܗܐ، ܒܘܫ ܨܠܢ ܨܠܘܬܐ ܚܝܠܢܬܐ. ܕܘܠܗ ܒܝܢܝ ܒܘܫ ܝܠܗ ܡܐܟ ܒܐܬܝܐ ܥܘܡܪܐ، ܒܘܫ ܝܠܗ ܐܠܗܐ ܒܝܕܥܚ ܒܝܗܒܐ ܝܠܗ ܐܢ ܡܢܕܝܢ̈ܐ ܕܝܠܗ ܨܠܘܝܐ ܒܘܬ ܕܝܗ ܕܘܢܐ ܗܘܝܐ. ܒܚܘܠܢ ܒܝܗ، ܒܥܝܢ ܐܘܦ ܐܢܐ ܗܘܢ ܗܕܟܐ ܩܘܪܒܐ ܡܢ ܐܠܗܐ. ܩܕ ܡܘ؟ ܐܝܐ ܒܚܠܬܐ ܡܘܒܬܘ ܝܠܗ، ܠܐ ܝܠܗ ܚܪܒܐ. ܣܒܒ ܒܥܝܚ ܐܚܢܢ ܗܘܚ ܡܐܟ ܐܚܪܢܐ ܩܕ ܝܢܐ ܨܦܝܝ. ܗܕܟ ܪܒܐ ܚܝܘܬܐ ܕܩܕܝܫ̈ܐ ܒܩܪܝܐ، ܫܒܘܬܚ ܥܠ ܚܝܘܬܐ ܕܐܟܝ ܝܢܐ ܗܘܝܐ ܐܢܐ ܩܕܝܫ̈ܐ ܘܡܝܬܐ ܒܘܬ ܚܛܪ ܕܡܪܢ ܝܫܘܥ ܡܫܝܚܐ، ܠܐ؟ ܐܝܬܐ ܐܡܪܐ ܝܠܗ ܒܢܘܢ̈ܝ ܓܢܓܘܪܐ ܝܘܢ ܒܘܬ ܕܝܘܟܘܢ، ܐܝܟ ܒܟܬܐ ܓܢܓܘܪܐ ܒܗܨܠܬܐ، ܦܝܫܬܐ ܝܠܗ ܒܪܝܬܐ ܨܘܪܬܐ ܕܡܫܝܚܐ ܓܘܘܟܘܢ. ܟܡܐ ܒܒܥܝܐ ܝܘܢ ܕܐܕܝܐ ܗܘܢ ܗܘܐ ܠܟܣܠܘܟܘܢ ܘܫܚܠܦܢ ܗܘܐ ܗܡܙܡܢܝ ܣܒܒ ܫܓܝܫܐ ܝܘܢ. ܥܓܘܙܐ ܝܠܗ ܒܘܬ ܕܝܗ، ܒܚܙܝܐ ܝܬܘܢ؟ ܐܝܟ ܚܕ ܡܠܦܢܐ ܩܕ ܗܘܝܐ ܝܢܐ ܐܣܟܘܠܝܐ، ܗܘܝܐ ܝܢܐ ܡܐܟ ܒܢܘܢ̈ܐ ܩܬܗ، ܡܐܟ ܚܕ ܒܒܐ ܪܘܚܢܝܐ ܩܬܗ ܗܘܝܐ ܝܠܗ. ܡܘ ܚܪ ܒܩܪܝܐ ܝܘܚ، ܩܪܝܐ ܩܐ ܗܕܟܐ ܒܩܪܝܐ ܝܘܚ ܒܒܐ ܪܘܚܢܝܐ ܒܘܬ ܕܐܗܐ ܬܚܡܢܬܐ، ܣܒܒ ܒܬ ܬܚܡܘܢܐ ܝܠܗ ܒܕܐܢܝ ܐܚܪܢܐ ܚܝܠܗ ܝܢܐ. ܒܗܝܡܢܘܬܐ، ܒܥܝ ܓܪܘܣܝ ܒܗܝܡܢܘܬܐ، ܒܥܝ ܗܘܝ ܗܘ ܝܘܠܦܢܐ ܕܘܙ ܕܡܪܢ ܝܫܘܥ ܡܫܝܚܐ ܒܫܩܠܐ. ܠܐ؟ So ܐܗܐ ܡܢܕܝ ܕܘܠܗ ܠܐܟܐ ܥܓܘܙܐ ܩܬܗ. ܡܘܕܝ ܒܘܩܪܐ ܐܝܬܠܘܟܘܢ؟ ܒܘܩܪܐ ܐܝܬ؟ ܪܒܝ. ܦܩܕ. ܓܪܓܐ ܕ9 ܐܡܪܐ ܐܣܛܘܟܣܐ. ܐܣܛܘܟܣܐ ܝܥܢܝ ܡܘ؟ ܓܪܓܐ ܕ9. Okay. ܐܡܪܐ ܐܝܢܐ ܐܕܝܐ ܒܝܕܥܝܐ ܝܘܢ ܠܐܠܗܐ ܝܢ ܒܘܫ ܙܘܕܐ ܕܦܝܫܐ ܝܬܘܢ ܝܕܝܥܐ ܒܐܠܗܐ، ܩܡܘܕܝ ܒܕܝܪܐ ܝܬܘܢ ܥܠ ܕܐܢܝ ܐܣܛܘܟܣ̈ܐ ܙܒܘܢܐ ܘܡܣܟܢܐ؟ ܐܣܛܘܟܣܐ ܝܥܢܝ ܩܢܘܢܐ، ܝܠܗ tradition، so ܗܕܟܐ ܡܢܕܝܢ̈ܐ. ܠܐ؟ ܒܦܪܣܝ ܡܘ ܝܢܐ ܟܬܝܒܐ؟ أصول. ܠܐ ܐܡܪܐ ܐܢܐ traditions ܘܐܢܐ ܡܢܕܝܢ̈ܐ ܕܝܕܥܝܬܘܢ، ܡܥܕܬܐ، traditions، ܐܢܐ ܐܣܛܘܟܣ̈ܐ. English ܐܝܟ ܐܡܪܐ، the weak and beggarly elements. Elements. Beggarly elements. ܝܥܢܝ ܕܓܒܝܐ، basically. ܝܢܐ beggarly elements. Exactly. ܐܝܬܐ ܐܝܐ ܝܠܗ. ܒܘܩܪܐ ܐܚܪܢܐ؟ ܠܝܬܠܘܟܘܢ؟ ܐܢ ܠܝܬܠܘܟܘܢ، ܗܕܝܐ ܒܐܬܚ ܚܙܚ ܓܪܓܐ ܕ21، ܚܕ ܛܘܦܣܐ ܐܚܪܢܐ ܡܝܬܘܝܐ ܝܠܗ ܩܕ ܡܦܪܡ ܠܗܘܢ ܡܘܕܝ ܝܠܗ ܬܦܘܬ ܒܝܠ ܐܢܫ̈ܐ ܕܝܢܐ ܗܘܡܢܐ ܒܡܫܝܚܐ، ܒܗܝܡܢܘܬܐ، ܘܒܝܠ ܐܢܫ̈ܐ ܕܠܐ ܝܢܐ ܗܡܘܢܐ ܒܡܫܝܚܐ ܘܠܝܬ ܠܗܘܢ ܗܝܡܢܘܬܐ ܒܐܠܗܐ. ܡܝܬܘܝܐ ܝܠܗ ܩܨܬܐ ܕܣܪܐ ܘܗܓܪ. ܚܙܝܡܘܢ ܡܘܕܝ ܝܠܗ ܒܐܡܪܐ، 21. ܩܪܚ ܠܗ ܗܠ ܦܪܩܬܐ، ܗܠ 31. ܡܘܪܘܢ ܩܬܝ ܐܚܬܘܢ ܕܒܥܝܬܘܢ ܗܘܝܬܘܢ ܬܚܘܬ ܢܡܘܣܐ، ܠܐ ܝܬܘܢ ܒܝܕܥܝܐ ܡܘܕܝ ܝܠܗ ܒܐܡܪܐ ܢܡܘܣܐ؟ ܟܬܝܒܐ ܝܠܗ ܩܕ ܐܒܪܗܡ ܐܝܬ ܗܘܐ ܠܗ ܬܪܝ ܒܢܘܢ̈ܐ، ܚܕ ܡܢ ܚܕܡܬܐ، ܗܘ ܐܚܪܢܐ ܡܢ ܚܐܪܬܐ. ܐܘܢ ܕܡܢ ܚܕܡܬܐ ܦܝܫܠܗ ܝܠܝܕܐ ܒܐܘܪܚܐ ܕܦܓܪܐ، ܐܝܢܐ ܐܘܢ ܕܡܢ ܚܐܪܬܐ ܒܐܘܪܚܐ ܕܩܘܠܐ. ܐܢܐ ܛܘܦܣܐ ܝܢܐ، ܐܢܐ ܒܟܬܬ̈ܐ ܛܘܦܣܐ ܕܬܪܝ ܘܥܕ̈ܐ ܝܢܐ. ܚܕ ܡܢܗ ܘܥܕܐ ܡܢ ܛܘܪܐ ܕܣܝܢܝ ܝܠܗ، ܘܒܢܘܢ̈ܐ ܕܩܘܠܘܬܐ ܝܢܐ، ܐܗܐ ܗܓܪ ܝܠܗ. ܗܓܪ ܛܘܪܐ ܕܣܝܢܝ ܝܠܗ ܓܘ ܥܪܒܝܐ، ܘܛܘܦܣܐ ܕܐܘܪܫܠܡ ܕܐܕܝܐ ܝܠܗ، ܣܒܒ ܓܘ ܩܘܠܘܬܐ ܝܠܗ ܥܡ ܒܢܘܢ̈ܗ. ܐܝܢܐ ܐܘܪܫܠܡ ܕܠܥܠ ܚܐܪܬܐ ܝܠܗ، ܘܝܡܐ ܕܝܢ ܝܠܗ، ܣܒܒ ܟܬܝܒܐ ܝܠܗ: ܚܕܝ ܝܐ ܥܩܪܬܐ، ܐܢܬ ܕܠܐ ܗܨܠܬ، ܡܪܡ ܩܠܟ ܘܡܩܘܚ، ܐܢܬ ܕܠܐ ܓܢܓܪܬ ܒܗܨܠܬܐ، ܣܒܒ ܒܘܫ ܪܒܐ ܝܢܐ ܒܢܘܢ̈ܐ ܕܒܟܬܐ ܡܘܫܡܪ ܡܢ ܐܝܢ ܕܐܝܬܠܗ ܓܒܪܐ. ܐܕܝܐ ܐܚܘܢܘ̈ܬܝ، ܐܚܬܘܢ ܐܝܟ ܐܝܣܚܩ ܒܢܘܢ̈ܐ ܕܩܘܠܐ ܝܬܘܢ. ܒܣ ܗܕܟܐ ܒܪܘܢܐ ܕܦܝܫܐ ܝܗܘܐ ܝܠܝܕܐ ܒܐܘܪܚܐ ܕܦܓܪܐ، ܛܪܕ ܠܗ ܩܐ ܕܗܘ ܒܪܘܢܐ ܕܦܝܫܐ ܝܗܘܐ ܝܠܝܕܐ ܒܚܝܠܐ ܕܪܘܚܐ، ܐܘܦ ܐܕܝܐ ܗܕܟܐ ܝܠܗ. ܐܠܐ ܡܘܕܝ ܐܡܝܪܗ ܟܬܒܐ؟ ܛܪܘܕ ܠܚܕܡܬܐ ܠܒܪܘܢܗ، ܣܒܒ ܒܪܘܢܐ ܕܚܕܡܬܐ ܠܐ ܝܪܬ ܥܡ ܒܪܘܢܐ ܕܚܐܪܬܐ. ܗܕܟܐ ܐܚܘܢܘ̈ܬܝ، ܐܚܢܢ ܠܐ ܝܘܚ ܒܢܘܢ̈ܐ ܕܚܕܡܬܐ، ܐܠܐ ܒܢܘܢ̈ܐ ܕܚܐܪܬܐ ܝܘܚ، ܠܐ؟ Okay. So ܗܕܝܐ ܡܝܬܘܝܐ ܝܠܗ ܩܨܬܐ ܪܒܐ ܫܦܝܪܬܐ، ܒܫܩܠܐ ܝܠܗ ܩܨܬܐ ܕܗܓܪ ܘܣܪܐ، ܕܝܗܘܐ ܒܝܕܥܝܐ ܝܘܚ ܣܪܐ ܝܗܘܐ ܒܟܬܐ ܕܐܒܪܗܡ، ܘܟܡܐ ܫܢ̈ܐ ܠܥܠ ܝܗܘܐ ܘܠܝܬ ܗܘܐ ܠܗ ܝܠܐ، ܒܫܢ̈ܐ ܗܘܐ ܠܗ ܒܣܦܪܐ ܥܠ ܩܘܠܐ ܕܐܠܗܐ. ܠܐ؟ ܐܝܢܐ ܐܠܗܐ ܬܘܡܡ ܠܗ ܩܘܠܐ ܩܬܗ. ܘܐܘܦܢ ܕܝܗܘܐ ܒܫܢ̈ܐ ܪܒܐ ܠܥܠ، 90 ܫܢ̈ܐ ܝܗܘܐ ܐܝܡܢ ܕܐܝܣܚܩ ܗܘܐ ܠܗ. ܐܘܦܢ ܕܝܗܘܐ ܥܩܪܬܐ ܘܚܕ ܒܪܘܢܐ ܩܡ ܗܘܐ ܠܗ، ܐܝܢܐ ܗܘ ܒܪܘܢܐ ܗܘܐ ܠܗ ܐܘܡܬܐ. ܘܐܝܟ ܐܠܗܐ ܐܡܪܐ ܝܠܗ، ܩܘܠܐ ܝܗܒܠܐ ܝܠܗ ܩܐ ܐܒܪܗܡ ܩܕ ܒܘܫ ܡܢ ܟܘܟܒ̈ܐ ܕܫܡܝܐ ܒܬ ܗܘܝ ܙܪܥܐ ܕܝܘܟ. ܗܕܟ ܗܘܐ ܠܗ ܙܪܥܐ ܕܐܒܪܗܡ ܘܣܪܐ. Okay. ܗܕܝܐ ܡܘܕܝ ܝܠܗ ܡܕܡܘܝܐ ܐܢܐ ܬܪܝ؟ ܙܐ ܟܡܐ ܫܦܝܪܬܐ ܡܕܡܘܝܐ. ܩܡ ܟܠܗ ܗܓܪ ܕܐܝܟܐ ܝܗܘܐ؟ ܕܡܨܪܝܢ. ܠܐ، ܓܘ ܡܨܪܝܢ ܝܗܘܐ، right؟ ܡܢ ܡܨܪܝܢ ܐܬܝܬܐ ܝܗܘܐ. ܐܝܢܐ ܛܘܪܐ ܕܣܝܢܝ ܐܝܟܐ ܝܠܗ؟ ܐܘܦ ܐܘܢ ܝܠܗ ܓܘ، ܒܝܠ مصر ܘܒܝܠ، ܠܐ، ܒܝܠ إسرائيل. ܩܕ ܗܘ ܛܘܪܐ ܕܣܝܢܝ، ܩܕ ܬܡܐ ܐܠܗܐ ܝܗܒܠܗ ܝܠܗ ܦܘܩܕܢ̈ܐ ܩܐ ܡܘܫܐ، ܠܐ، ܘܝܗܒܠܗ ܝܠܗ ܦܘܩܕܢ̈ܐ ܐܚܪܢܐ ܘܢܡܘܣܐ ܩܐ ܡܘܫܐ ܟܠܗ. ܩܕ ܗܘܐ ܠܗ ܬܡܐ 40 ܝܘܡܢ̈ܐ ܘ40 ܠܝܠܘ̈ܬܐ. ܗܕܝܐ ܡܘܕܝ ܝܠܗ ܠܐܟܐ ܒܫܩܠܐ ܦܘܠܘܣ ܫܠܝܚܐ ܡܕܡܘܝܐ ܝܠܗ ܒܐܡܪܐ ܗܕܝܐ ܩܕ ܦܪܡܝܬܘܢ ܐܚܢܢ ܗܝܓܗ ܕܝܘܚ ܒܢܘܢ̈ܐ ܕܩܘܠܐ. ܕܐܟܝ ܐܚܢܢ ܒܗܝܡܢܘܬܐ، ܩܡܘܕܝ ܐܡܪܚ ܐܒܪܗܡ ܝܠܗ ܒܒܐ ܕܗܝܡܢܘܬܐ؟ ܕܐܟܝ ܐܣܝܪ̈ܐ ܐܚܢܢ ܒܐܒܪܗܡ؟ ܒܗܝܡܢܘܬܐ. ܙܐ ܐܒܪܗܡ ܗܘܐ ܠܗ ܚܒܪܐ ܕܐܠܗܐ ܡܢ ܣܒܒ ܗܡܘܢܐ ܝܗܘܐ ܒܐܠܗܐ. ܗܝܡܢܘܬܐ ܗܕܟܐ ܓܘܪܬܐ ܝܗܘܐ ܘܐܠܗܐ ܣܘܚܨܝܐ ܠܗ ܐܝܓܗ ܕܩܡ ܝܗܒܠ ܠܗ ܐܝܣܚܩ ܒܪܘܢܐ، ܐܘܦ ܗܘ ܛܠܒ ܠܗ ܡܢܗ ܠܐ ܡܘܟܠܝ ܠܗ، ܒܥܐ ܠܗ ܕܒܚܐ ܥܒܕ ܠܗ ܩܐ ܐܠܗܐ، ܗܕܟܐ ܒܥܝ ܗܘܐ ܩܐ ܐܠܗܐ. ܠܐ؟ ܐܝܢܐ ܩܘܠܐ ܐܠܗܐ ܝܗܒܐ ܝܗܘܐ ܩܕܡܝܐ ܩܐ ܐܒܪܗܡ، ܘܡܢܝ ܝܗܘܐ ܒܟܬܗ ܫܪܥܬ ܩܕ ܝܗܘܐ؟ ܒܫܪܥܬ ܝܗܘܐ ܣܪܐ، ܩܐ ܕܐܢܝ ܩܘܠܐ ܝܗܒܐ ܝܗܘܐ، ܩܕ ܙܪܥܘܟܘܢ ܒܪܟܢ، ܠܐ؟ ܐܝܢܐ ܗܝܓܗ ܕܚܕܟܐ ܒܝܕܥܝܐ ܝܘܚ ܟܡܐ ܫܢ̈ܐ ܥܒܪܗ، 10 ܫܢ̈ܐ، ܥܠ ܕܗܘ ܩܘܠܐ ܕܐܠܗܐ ܝܗܒܠܗ، ܣܪܐ ܠܐ ܣܦܪܗ. ܐܡܝܪܗ ܩܐ ܐܒܪܗܡ، ܐܝܟ ܥܕܬ ܝܗܘܐ ܩܕܡܬܐ، ܡܨܝ ܗܘܐ ܪ̈ܓܘܬܐ، ܡܪ̈ܘܬܐ، ܪ̈ܓܘܬܐ ܡܨܝ ܗܘܐ، ܡܝܬܝ ܗܘܐ ܪ̈ܓܘܬܐ ܩܬܗ، ܘܗܘܝ ܗܘܐ ܠܗܘܢ ܒܢܘܢ̈ܐ ܡܢܗ ܘܚܡܝ ܗܘܐ ܠܗܘܢ ܐܝܟ ܒܢܘܢ̈ܐ ܕܓܢܗ. ܐܝܢܐ ܡܢ ܪ̈ܓܘܬܐ ܗܘܝܐ ܐܢܐ ܒܢܘܢ̈ܐ. So ܐܝܢ ܕܐܗܐ ܡܢܕܝ ܥܒܕܘ ܠܗ، ܡܝܬܘܝܐ ܝܠܗ ܗܓܪ ܩܕ ܝܗܘܐ ܙܥܘܪܬܐ ܒܫܢ̈ܐ، ܩܕ ܡܝܬܝܐ ܠܗ ܒܪܘܢܐ، ܗܘܐ ܠܗ ܐܗܐ ܡܢܕܝ. ܫܡܐ ܕܒܪܘܢܐ ܡܘܕܝ ܝܗܘܐ؟ ܐܣܡܥܝܠ. ܐܣܡܥܝܠ، ܠܐ؟ ܐܣܡܥܝܠ، ܩܕ ܐܘܢ ܗܘܐ ܠܗ ܒܪܘܢܐ ܕܣܪܐ، ܐܝܢܐ ܒܪܘܢܐ ܕܐܒܪܗܡ. ܡܘܕܝ ܝܠܗ ܒܐܡܪܐ ܦܘܠܘܣ ܫܠܝܚܐ ܒܘܬ ܕܐܢܝ ܬܪܝ؟ ܐܘܐ ܒܪܘܢܐ ܕܡܘܕܝ ܝܠܗ؟ ܕܦܓܪܐ ܝܠܗ. ܠܐ ܝܠܗ ܚܕ ܒܪܘܢܐ ܕܩܘܠܐ. ܠܐ ܝܠܗ ܒܪܘܢܐ ܕܗܘܝ ܡܝܪܓܪ. No. ܡܢܝ ܝܠܗ ܒܪܘܢܐ ܕܩܘܠܐ؟ ܝܗܘܐ ܐܝܣܚܩ. ܠܐ؟ So ܒܐܡܪܐ ܐܝܣܚܩ ܗܘܐ ܠܗ ܒܪܘܢܐ ܕܩܘܠܐ، ܐܝܟ ܕܝܗܒܠܗ ܐܠܗܐ ܩܘܠܐ، ܗܘܐ ܠܗ ܒܪܘܢܐ ܩܐ ܐܒܪܗܡ ܡܢ ܣܪܐ، ܐܘܢ ܩܘܠܐ ܗܘܐ ܠܗ، ܘܡܢ ܕܐܘܢ ܙܪܥܐ ܕܐܘܢ ܒܐܬܝܐ ܝܠܗ ܗܘ ܙܪܥܐ ܩܕ ܝܠܗ ܡܪܢ ܝܫܘܥ ܡܫܝܚܐ، ܩܕ ܦܘܪܩܢܐ ܝܗܒܠܗ ܩܐ ܟܠܗ، ܠܐ؟ So ܒܐܡܪܐ ܐܘܦ ܐܚܢܢ ܡܐܟ ܐܝܣܚܩ ܝܘܚ ܐܕܝܐ. ܒܢܘܢ̈ܐ ܕܩܘܠܐ ܝܘܚ، ܣܒܒ ܗܡܘܢܐ ܝܘܚ ܐܚܢܢ ܒܡܪܢ ܝܫܘܥ ܡܫܝܚܐ، ܒܗܝܡܢܘܬܐ. ܐܝܢܐ ܫܪܝܬܐ ܠܐܟܐ 21 ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܐܢܝ ܕܒܥܝܬܘܢ ܩܢܘܢܐ، ܐܝ ܡܚܒܝܬܘܢ ܩܢܘܢܐ، ܒܥܝܬܘܢ ܕܥܪܝܬܘܢ ܠܩܢܘܢܐ. ܐܝܢܐ ܐܚܬܘܢ ܠܐ ܝܬܘܢ ܒܝܕܥܝܐ ܩܢܘܢܐ. ܐܗܐ ܡܢܕܝ ܝܗܘܐ ܐܢܐ ܝܘܡܢ̈ܐ ܕܡܘܚܒ̈ܝ، ܗܡܢܘܢ ܥܠܝ. ܪܒܐ ܐܢܫ̈ܐ ܩܕ ܒܥܝ rules ܘ regulation، ܒܓܢܝܗܝ ܠܐ ܝܕܥܝ ܩܢܘܢܐ ܡܘܕܝ ܝܢܐ. ܐܝܢܐ ܒܥܝ ܩܢܘܢܐ، ܐܝܢܐ ܟܠܗ ܩܢܘܢܐ ܠܐ ܒܥܝ ܠܗܘܢ ܘܠܐ ܝܕܥܝ ܠܗܘܢ. ܣܒܒ ܐܚܢܢ ܐܢ ܐܝܓܗ ܕܐܡܪܐ ܝܠܗ ܕܐ ܩܢܘܢܐ، ܗܘ ܐܢܫܐ ܩܪܝ ܠܗ ܐܘܪܝܬܐ، ܩܪܝ ܠܗ Old Testament، ܝܬܝܩܐ ܥܬܝܩܬܐ، ܟܠܗ ܩܢܘܢܐ ܘܢܡܘܣܐ ܕܓܘܗ ܐܝܬܢ، ܝܢܐ ܩܐ ܦܘܪܩܢܐ ܕܝܢ، ܩܕ ܡܕܥܝ ܠܢ ܒܐܬܝܬܐ ܕܡܫܝܚܐ. ܘܐܢ ܩܪܝ ܠܗܘܢ ܒܬ ܦܪܡܝ ܠܗܘܢ. ܪܒܐ ܫܦܝܪܬܐ ܥܒܕܘ ܝܠܗ. ܡܕܡܘܝܐ ܝܠܗ ܗܓܪ، ܒܐܡܪܐ ܐܝܐ ܝܠܗ ܒܪܘܢܗ ܝܠܗ ܕܦܓܪܐ، ܘܐܝܐ ܝܠܗ ܛܘܪܐ ܕܣܝܢܝ. ܛܘܪܐ ܕܣܝܢܝ ܡܘܕܝ ܝܠܗ ܓܘܗ؟ ܠܐ ܡܢܗ ܐܬܐ ܠܗܘܢ. ܡܢ ܥܠ ܛܘܪܐ ܕܣܝܢܝ ܒܐܬܝܐ ܝܢܐ ܩܢܘܢܐ ܘܟܠ ܡܢܕܝ ܩܐ ܡܘܫܐ، ܠܐ؟ ܡܕܡܘܝܐ ܝܠܗ ܥܠ ܛܘܪܐ ܕܣܝܢܝ، ܥܠ ܐܢܫܐ ܕܝܠܗ ܬܚܘܬ ܩܢܘܢܐ ܘܐܣܛܘܟܣܐ ܕܐܗܐ ܥܠܡܐ، ܠܐ؟ ܡܢ ܩܕܡ ܐܬܝܬܐ ܕܡܫܝܚܐ. ܐܝܢܐ ܐܚܢܢ ܐܘܪܫܠܡ ܥܠܝܬܐ ܗܠܐ ܒܐܡܪܐ. ܝܠܗ ܐܘܪܫܠܡ ܥܠܝܬܐ ܩܕ ܝܠܗ ܣܪܐ، ܒܢܘܢ̈ܐ ܕܣܪܐ، ܣܒܒ ܗܝ ܗܝܡܢܘܬܐ ܕܐܒܪܗܡ ܒܐܠܗܐ، ܐܕܝܘܡ ܐܚܢܢ ܗܡܘܢܐ ܝܘܚ ܒܕܗܘ ܐܠܗܐ ܕܐܒܪܗܡ ܘܐܝܣܚܩ ܘܝܥܩܘܒ ܩܕ ܚܡܐ. ܠܐ؟ ܒܘܩܪܐ ܒܘܬ ܕܐܢܐ، ܐܗܐ ܓܪܓܐ. ܟܡܐ ܣܘܕܢܬܐ ܓܪܓܐ ܕ27، ܡܣܒܒ ܟܬܝܒܐ ܝܠܗ ܚܕܝܐ ܥܩܪܬܐ ܫܦܝܪܬܐ ܒܐܡܪܐ ܝܠܗ ܩܕ ܣܪܐ ܡܢ ܣܒܒ ܥܩܪܬܐ ܝܗܘܐ، ܡܢ ܣܒܒ ܚܕܐ ܝܠܐ ܙܥܘܪܐ ܩܡ ܗܘܝ ܠܗ، ܠܐ ܩܡ ܗܘܝ ܠܗ ܪܒܐ ܝܠܐ، ܠܐ؟ ܐܝܢܐ ܡܢܕܪܫ ܡܢ ܣܒܒ ܩܘܠܐ ܕܐܠܗܐ ܝܗܘܐ ܘܒܗܝܡܢܘܬܐ ܗܘܝܐ ܗܘܐ conceive، ܐܠܗܐ ܬܘܡܡ ܠܗ ܩܘܠܗ. ܐܢ ܐܗܐ ܐܠܗܐ ܗܘ ܩܘܠܐ ܬܡܘܡܐ ܝܠܗ، ܒܐܡܪܐ ܝܠܗ ܐܚܢܢ ܝܘܚ ܐܘܦ ܗܕܝܐ، ܐܚܢܢ ܡܐܟ ܐܝܣܚܩ ܝܘܚ. ܣܒܒ ܗܡܘܢܐ ܝܘܚ ܒܕܗܝ ܗܝܡܢܘܬܐ ܕܐܒܪܗܡ ܐܝܬ ܗܘܐ ܠܗ ܒܐܠܗܐ، ܐܘܦ ܐܚܢܢ ܗܡܘܢܐ ܝܘܚ ܒܕܗܘ ܐܠܗܐ، ܒܒܪܘܢܗ ܡܪܢ ܝܫܘܥ ܡܫܝܚܐ. ܪܒܝ ܩܫܐ، ܩܘܠܐ ܩܕ ܩܒܠܬܐ ܝܗܒܠܬ ܠܗ، ܗܘܝܐ ܝܠܗ، ܗܢܐ ܐܚܪܢܐ، ܗܘܝܐ ܝܠܗ covenant. Covenant, exactly. Okay. ܡܘܕܝ ܝܢܐ ܫܡܢ̈ܐ؟ Therefore, there was two covenants. difference. Okay. So ܗܕܝܐ ܩܕ ܝܕܥܚ ܫܡܢ̈ܐ ܩܕ ܐܗܐ ܡܢܕܝ ܦܝܫܐ ܝܢܐ ܩܪܝܐ. First، ܟܬܒܐ ܐܚܢܢ ܐܡܪܚ ܝܬܝܩܐ. ܝܬܝܩܐ، ܐܘܦ ܗܘ ܝܠܗ ܩܘܠܐ، ܝܠܗ عهد، ܝܠܗ covenant، ܝܠܗ ܩܕ ܐܚ ܐܡܪܚ old covenant and new covenant. ܝܬܝܩܐ ܥܬܝܩܬܐ، ܝܬܝܩܐ ܚܕܬܐ ܒܠܫܢܐ. ܒܬ ܐܟ ܒܥܪܒܝ ܒܐܡܪܐ ܝܢܐ عهد ܘܒفارسي عهد القديم وعهد. ܡܘ ܝܠܗ عهد؟ ܝܠܗ ܐܝܓܗ ܬܪܝ ܐܢܫ̈ܐ ܥܒܕܐ ܝܢܐ ܚܕ ܩܘܠܐ ܝܗܒܠܗ ܩܐ ܐܘܕܠܐ، ܠܐ؟ ܩܕ ܗܓܪ ܝܠܗ under old covenant, one of the covenants, which is old one. The old one، ܠܐ ܐܡܪܐ ܝܠܗ ܣܪܐ ܝܠܗ the new. Exactly. Okay, got it. Okay. Yeah. So ܡܕܡܘܝܐ ܝܠܗ ܦܘܠܘܣ ܫܠܝܚܐ، ܐܡܪܐ ܐܘܦܢ ܫܡܝܥܐ ܝܬܘܢ ܒܩܨܬܐ ܕܗܓܪ، ܐܝܢܐ ܐܝܐ ܐܡܪܐ، ܐܝܐ ܗܓܪ ܘܣܪܐ ܦܪܡܝܡܘܢ ܝܠܗ ܡܥܢܝܐ ܗܕܟܐ ܝܠܗ. ܩܕ ܗܘܐ ܠܗ ܗܓܪ ܝܠܗ ܕܣܝܢܝ، ܛܘܪܐ ܕܣܝܢܝ، ܩܕ ܡܢܗ ܕܐܬܐ ܠܗܘܢ ܟܠܗ ܛܟܣܐ، ܟܠܗ ܦܘܩܕܢ̈ܐ ܘܐܢܐ ܒܐܬܝܐ ܝܢܐ، ܒܐܬܝܐ ܝܢܐ ܡܢ ܡܢܝ؟ ܡܢ ܕܐܝܐ. ܐܝܬܐ ܐܗܐ ܡܢܕܝ ܗܘܝܐ ܝܠܗ ܡܕܡܘܝܐ ܝܠܗ ܪܒܐ ܫܦܝܪܬܐ ܒܝ. ܐܣܡܥܝܠ ܩܕܡ ܡܢܕܝ ܗܘܐ ܐܣܚܩ؟ ܗܐ، ܐܫܬܐ ܫܢ̈ܐ. ܚܪܬܐ ܠܐ ܝܗܒܐ ܠܗ ܐܣܚܩ. So ܐܫܡܥܝܠ ܚܕ ܡܢܕܝ ܕܣܘܕܢܐ ܝܠܗ، ܠܐܟܐ ܒܐܡܪܐ ܝܠܗ ܒܛܪܕܬܢ، ܒܛܪܕܘܢܐ، ܒܚܙܝܐ ܝܬܘܢ ܕܐܟܝ ܝܠܗ ܒܐܡܪܐ، ܩܕ ܒܢܘܢ̈ܐ ܕܐܝܐ ܒܛܪܕܘܢܐ ܝܢܐ ܦܝܫܐ، ܣܒܒ ܚܪܬܐ ܒܛܪܕܐ ܝܠܗ ܩܐ ܣܪܐ ܩܐ ܕܐܗܐ، ܣܒܒ ܠܐ ܝܠܗ ܐܫܡܥܝܠ ܡܝܪܓܐ. ܠܐ؟ ܐܗܐ ܡܢܕܝ ܓܪܓ ܦܪܡܝܚ ܠܗ. ܡܝܪܓܪܘܬܐ ܠܐ ܝܠܗ ܕܐܫܡܥܝܠ. ܐܝܢܐ ܚܕ ܡܢܕܝ ܓܪܓ ܝܕܥܚ ܕܐ ܐܫܡܥܝܠ ܕܐ ܝܗܘܐ ܒܪܘܢܐ ܕܐܒܪܗܡ. ܠܐ؟ ܐܘܦܢ ܠܐ ܝܠܗ ܐܘܢ ܒܪܘܢܐ ܕܩܘܠܐ، ܡܢ ܕܗܘ نسل ܕܝܗ، سلسلة ܕܝܗ ܠܐ ܐܬܐ ܠܗ ܡܫܝܚܐ. ܐܫܡܥܝܠ ܝܗܘܐ ܒܪܘܢܐ ܕܐܒܪܗܡ ܘܐܠܗܐ ܒܘܪܟܐ ܗܘܐ ܩܐ ܐܒܪܗܡ ܘܩܐ ܙܪܥܐ ܕܝܗ، ܩܕ ܒܬ ܗܘܝ ܐܘܡܬܐ، ܠܐ ܐܡܪܐ ܙܪܥܐ ܕܝܗ. ܐܝܢܐ ܗܘ ܙܪܥܐ ܕܩܘܠܐ ܕܗܘܝ ܝܠܗ ܡܢ ܣܪܐ، ܗܘ ܝܗܒܠܗ ܩܘܠܐ ܩܬܗ ܡܢ ܣܪܐ ܓܘܝܪܐ ܝܗܘܐ. ܐܝܢܐ ܡܢ ܗܓܪ ܠܐ ܝܠܗ ܩܘܠܐ ܝܗܒܐ ܐܠܗܐ. ܩܐ ܒܘܬ ܗܕܟ ܐܘܦ ܐܫܡܥܝܠ، ܐܝܓܗ ܕܝܠܗ ܝܡܗ ܝܩܘܪܬܐ ܒܝܗ، ܗܓܪ، ܒܬܟܪܐ ܝܬܘܢ ܡܘ ܗܘܐ ܠܗ ܩܕ ܣܪܐ ܩܡ ܛܪܕܐ ܠܗ ܡܢ ܒܝܬܐ. ܚܙܐ ܠܗ ܕܘܠܗ ܪܒܐ ܬܓܒܘܪܐ ܐܒܪܗܡ، ܒܣܩܕܐ ܝܠܗ ܡܢܗ ܒܛܪܕܐ ܝܠܗ. So ܐܝܐ، ܝܥܢܝ ܥܒܕܐ ܝܠܗ ܪܒܐ ܚܪܒܝܘܬܐ ܥܠܗ ܩܕ ܐܝܐ ܒܥܪܩܐ ܝܠܗ ܡܢ ܓܘ ܐܝܕܗ، ܠܐ ܝܠܗ ܒܛܪܕܐ ܩܡ. ܒܥܪܩܐ ܝܠܗ ܡܢ ܓܘ ܐܝܕܗ، ܐܝܢܐ ܡܛܝܐ ܝܠܗ ܚܕܐ ܕܘܟܬܐ ܕܨܝܬܐ ܝܠܗ ܟܦܢܬܐ ܠܐ ܡܢܫܝܡܘܢ. ܐܘܦܢ ܕܝܗܘܐ ܥܪܝܩܬܐ، ܐܘܦܢ ܕܝܗܘܐ ܡܨܪܝܬܐ، ܐܝܢܐ ܡܐ ܝܗܘܐ ܛܥܢܬܐ؟ ܙܪܥܐ ܕܐܒܪܗܡ. ܠܐ؟ ܗܘ ܙܪܥܐ ܒܘܪܟܗ ܝܠܗ ܐܠܗܐ. ܐܝܢܐ ܐܘܐ ܕܗܓܪ ܠܐ ܝܠܗ ܕܩܘܠܐ. ܦܠܛܐ ܝܠܗ ܡܠܐܟܐ ܥܠܗ، ܒܬܟܪܐ ܝܬܘܢ ܡܘ ܝܠܗ ܒܐܡܪܐ ܩܬܗ؟ ܒܐܡܪܐ ܝܠܗ ܗܓܪ ܕܥܪܬ. ܘܡܘ ܥܒܕܬ؟ Submit ܥܒܕܬ. ܬܣܠܡܬ ܠܗ ܓܢܟܝ ܟܣ ܕܗܝ ܡܪܬܐ ܕܝܟܝ ܩܐ ܣܪܐ، ܝܥܢܝ ܐܙܠܬ ܡܟܦܬ ܪܫܟܝ، ܗܘܝܬ ܥܪܝܩܬܐ ܩܬܗ، ܐܝܢ ܡܪܬܐ ܝܠܗ ܩܬܗ. ܐܝܢܐ ܐܢܬ ܛܥܢܬܐ ܕܚܕܐ ܐܘܡܬܐ. ܣܒܒ ܐܠܗܐ ܝܗܒܐ ܝܠܗ ܩܘܠܐ ܩܐ ܐܒܪܗܡ ܩܕ ܐܘܡܬܐ ܒܬ ܗܘܝ. So ܙܪܥܗ ܪܒܐ ܒܬ ܗܘܝ. So ܐܘܐ ܕܐܡܪܐ ܛܥܢܬܐ ܕܐܘܡܬܐ ܫܡܥܡܘܢ ܠܐܟܐ، ܩܕ ܝܕܥܚ ܐܕܝܘܡ ܩܡܘ ܝܢܐ ܡܢܕܝܢ̈ܐ. ܐܡܪܐ ܐܗܐ ܐܘܡܬܐ ܐܝܕܗ ܒܗܘܝܐ ܕܪܩܘܒܠ ܟܠܗ ܕܘܢܝܐ. ܘܟܠܗ ܕܘܢܝܐ ܒܗܘܝܐ ܕܪܩܘܒܠ ܕܐܗܐ ܐܘܡܬܐ. ܐܝ ܐܘܡܬܐ ܗܘܐ ܠܗ ܐܘܡܬܐ ܕܥܪܒܝܐ، ܩܕ ܐܫܡܥܝܠ ܒܐܬܝܐ ܝܢܐ، Ishmaelites، ܩܕ ܝܢܐ ܥܪܒܝܐ، ܩܕ ܡܢ ܓܘ ܥܪܒܝܐ ܒܐܬܝܐ ܝܠܗ ܡܘܚܡܕ، ܒܐܬܝܐ ܝܠܗ ܐܗܐ ܕܝܢܐ، ܩܕ ܝܠܗ ܕܪܩܘܒܠ ܡܫܝܚܝܘܬܐ، ܘܗܠ ܐܕܝܘܡ ܦܪܡܐ ܝܢܐ ܒܡܫܝܚܝܐ، ܕܪܩܘܒܠ ܕܝܢܐ. ܟܠܗ ܕܘܢܝܐ ܕܪܩܘܒܠܗ ܝܠܗ ܘܐܢܝ ܕܪܩܘܒܠ ܟܠܗ ܕܘܢܝܐ. ܠܐ، ܐܝܬܐ ܠܐ ܝܠܗ ܗܕܟܐ، ܐܝܢܐ ܠܐ ܐܡܪܚ ܩܕ ܦܪܡܝܚ ܠܗ ܐܗܐ ܡܢܕܝ. ܐܢܝ ܙܪܥܐ ܕܐܗܐ ܐܫܡܥܝܠ ܒܛܪܕܐ ܝܢܐ ܗܠ ܐܕܝܘܡ، ܒܛܪܕܐ ܝܢܐ ܐܚܢܢ ܐܬܘܪ̈ܝܐ ܡܢ ܡܕܝܢܬܐ ܕܢܝܢܘܐ ܩܡ ܦܠܛܝ ܠܢ ܩܕ ܒܐܠܦ̈ܐ ܕܫܢ̈ܐ ܠܐ ܝܘܚ ܦܠܝܛܐ ܡܢ ܓܘܗ. ܐܝܢܐ ܦܘܠܛ ܠܗܘܢ ܩܬܢ ܒܟܪܣܛܝܢܘܬܐ ܒܕܗܘ ܙܩܝܦܐ ܡܘܬܝ ܠܗܘܢ. ܐܢܐ ܝܢܐ ܢܨܪ̈ܝܐ. ܐܢܐ ܝܢܐ ܡܫܝܚܝ̈ܐ، ܒܪܫ ܝܫܘܥ ܢܨܪܝܐ. ܗܠ ܐܕܝܘܡ ܒܛܪܕܐ ܝܢܐ، ܐܝܢܐ ܒܐܡܪܐ ܐܝܐ ܝܠܗ ܐܚܢܢ ܒܬ ܛܪܕܝ ܠܢ، ܐܝܢܐ ܡܢܝ ܝܢܐ ܒܢܘܢ̈ܐ ܕܐܠܗܐ؟ Exactly. ܐܢܝ ܒܬ ܦܝܫܝ ܛܪܝܕܐ ܡܢ ܕܗܝ ܡܠܟܘܬܐ ܕܐܠܗܐ ܕܝܠܗ ܒܪܝܐ ܩܬܢ ܒܢܘܢ̈ܐ، ܩܕ ܝܘܚ ܗܘܡܢܐ ܒܒܪܘܢܗ ܡܪܢ ܝܫܘܥ ܡܫܝܚܐ. ܠܐ؟ ܐܝܬܐ ܐܗܐ ܡܢܕܝ ܝܠܗ. ܠܐ ܝܠܗ ܚܣܠܝ ܩܕ ܐܡܪܚ ܥܪܒܝܐ ܗܫ ܪܒܬܐ ܕܠܐ ܝܘܚ ܒܐܡܪܐ ܟܠܗ ܥܪܒܝܐ، ܣܒܒ ܠܐ ܡܢܫܝܬܘܢ ܐܝܬܠܢ ܪܒܐ ܟܪ̈ܣܛܝܢܐ ܥܪܒܝܐ ܓܘ ܠܒܢܢ، ܓܘ ܦܠܣܛܝܢ، ܓܘ ܕܘܟܢ̈ܐ، ܘܐܝܬܠܢ ܪܒܐ ܥܪܒܝܐ ܡܫܠܡܢ̈ܐ ܩܕ ܒܚܕܪܐ ܝܢܐ ܩܐ ܡܫܝܚܝ̈ܐ ܘܪܒܐ ܚܝܠܢܐ ܒܡܫܝܚܝܘܬܐ. ܦܪܣܝܐ ܕܗܪ ܗܘ ܡܢܕܝ. ܠܐ؟ ܐܝܬܐ ܠܐ ܝܠܗ ܟܠܗ، ܐܝܢܐ ܩܕ ܝܕܥܚ ܕܐ ܙܪܥܐ ܕܗܓܪ ܡܘܕܝ ܩܕ ܗܘܝܐ. ܠܐ؟ ܟܠܗ ܡܢ ܠܐ ܣܦܪܬܐ ܥܠ ܕܗܘ ܩܘܠܐ ܕܐܠܗܐ. ܡܠܝܙܬܐ، ܡܠܝܙܬܐ، ܐܝܐ. ܠܐ؟ ܐܕܝܘܡ ܒܠܟܐ ܐܝܬܠܢ ܓܫܩܢ̈ܐ ܝܢ ܐܢܫ̈ܐ ܕܝܕܥܚ ܠܗܘܢ، ܗܪ ܒܕܐܗܐ ܡܣܠܐ، ܚܕܐ ܒܟܬܐ ܥܩܪܬܐ ܝܠܗ، ܠܐ ܝܠܗ ܗܘܝܐ ܝܠܐ، ܐܠܦܐ ܐܠܦ ܪܫ ܚܢܐ ܡܠܝܘܙܐ ܝܢܐ ܩܕ ܒܥܝܚ ܥܒܕܚ ܝܠܐ ܙܥܘܪ̈ܐ ܡܝܬܚ ܝܢ ܡܢ ܘܕܐ، ܝܢ ܒܝܢܐ. ܐܝܢܐ ܐܝܐ ܝܠܗ ܣܦܪܚ ܩܘܠܐ ܕܐܠܗܐ، ܠܐ ܐܠܦܐ ܐܠܦ، ܣܒܒ ܐܢ ܫܟܘܬܐ ܥܒܪܐ ܝܠܗ ܓܘ ܠܒܢ. ܐܝܢܐ ܗܡܢܚ ܐܢ ܐܚܪܢܐ ܠܐ ܐܡܪܚ ܐܘܪܙܐ ܙܒܘܢ. ܙܒܘܢ ܝܠܗ ܩܡ ܒܟܬܐ ܐܚܟܝ. So ܐܝܐ ܒܚܙܝܐ ܝܬܘܢ ܕܐܟܝ ܝܠܗ ܗܕܘܪܢ ܒܕܐܝܐ ܩܦܠܐܘܢ ܕ4، ܣܗܡܐ ܙܘܕܐ ܗܡܙܘܡܐ ܝܠܗ ܦܘܠܘܣ ܫܠܝܚܐ ܒܡܕܡܝܬܐ، ܒܡܝܪܓܪܘܬܐ، ܕܐܟܝ ܚܕ ܐܢܫܐ ܡܝܪܓܪ ܝܗܒܐ ܝܠܐ ܙܥܘܪܐ ܗܠ ܓܪܘܣ، ܚܪܬܐ ܒܣܪܐ ܘܗܓܪ ܕܐܢܐ ܬܪܝ. ܟܠܗ ܐܢܐ ܡܕܡܘܝܐ ܝܠܗ ܕܡܝܬܐ ܢܝܚܐ ܢܝܚܐ ܒܢܝܐ ܝܠܗ، ܩܕ ܒܚܝܠܐ ܕܐܠܗܐ ܫܒܬܐ ܕܐܬܝܐ ܒܬ ܗܡܙܡܚ ܓܘ ܩܦܠܐܘܢ ܕ5، ܩܕ ܗܡܙܘܡܐ ܝܠܗ ܡܘܕܝ ܝܠܗ ܡܥܢܝܐ ܕfreedom ܘܐܙܕܘܬܐ. ܘܐܝܢ ܝܠܗ ܗܘ ܡܢܕܝ ܕܟܠ ܟܪܣܛܝܢܐ ܓܪܓ ܝܕܥ ܠܗ ܘܪܒܐ مهم ܝܠܗ، ܩܕ ܕܐܟܝ ܗܘ ܐܢܫܐ ܕܝܠܗ ܡܓܕ ܪܘܚܐ ܕܐܠܗܐ ܓܘܗ ܝܠܗ ܐܙܕ. ܠܐ؟ ܗܝ ܐܙܕܘܬܐ ܕܘܙ ܩܕ ܠܝܬ ܩܘܠܘܬܐ، ܝܠܗ ܐܝܡܢ ܕܪܘܚܐ ܕܐܠܗܐ ܬܣܠܡܚ ܒܐܝܕܬܐ ܕܐܠܗܐ. ܐܡܝܢ. ܒܡܪܢ. ܒܘܩܪܐ ܩܐ ܦܪܩܬܐ ܐܝܬܠܘܟܘܢ؟ ܡܚܠܘܬܐ، ܕܐܡܪܘܟܘܢ ܩܕ ܡܫܝܚܐ ܠܐ ܝܗܘܐ ܒܝܗܒܐ ܐܚܪܢܐ ܥܪ̈ܒܐ ܦܪܡܝ ܗܘܐ ܝܢ ܚܛܝܬܐ، ܡܘ ܓܘܪ ܐܕܝ ܐܢܫ̈ܐ ܕܘܟܪܢܐ ܒܥܒܕܢܐ؟ ܗܐ، ܠܐ، ܐܕܝܐ ܐܗܐ ܗܡܫܐ ܐܡܪܚ ܠܗ ܚܕ ܬܚܡܢܬܐ ܚܠܛܐ ܝܠܗ ܐܢܫ̈ܐ ܦܘܪܡܝܐ ܝܢܐ ܕܗܕܝܐ ܝܢ ܡܦܪܘܡܐ ܝܢܐ ܩܐ ܐܢܫ̈ܐ ܐܚܪ̈ܢܐ. ܗܝܟ ܥܕܢܐ ܥܕܬܐ ܠܐ ܦܪܡܐ ܥܪ̈ܒܐ ܩܐ ܒܘܬ ܚܛܝܬܐ. ܢܐ. ܐܝܐ ܥܕܬ ܗܘܝܬܐ ܝܠܗ ܓܘ ܗܡܫܐ ܕܐܡܝܪܚ ܘܗܡܫܐ ܡܘܟܪܙܚ ܘܗܡܫܐ ܝܬܝ ܗܪ ܗܘ ܚܒܪܐ ܒܐܡܪܝ، ܥܪ̈ܒܐ ܦܪܡܝܬܘܢ ܩܐ ܦܚܠܬܐ ܕܚܛܝܬ̈ܐ. ܚܣ ܠܝ، never. ܗܝܟ ܥܕܢܐ ܥܕܬܐ ܐܗܐ ܡܢܕܝ ܠܐ ܥܒܕܐ ܠܗ ܒܫܢ̈ܐ ܡܢ ܩܕܡ ܗܕܝܐ، ܒܠܟܐ ܟܐ ܥܒܕܝ ܗܘܘ ܠܗ ܚܕ ܥܕܬ ܩܕ ܐܝܓܗ ܕܙܝܘܚܐ ܝܢܐ، ܩܕܝܫ̈ܐ ܦܪܝܥܐ ܐܝܬܠܢ ܗܘܝܐ. ܐܢܐ ܩܕܝܫ̈ܐ ܡܢܝ ܝܢܐ؟ ܠܐ ܝܢܐ ܕܐܬܘܪ̈ܝܐ. ܡܪܝ ܙܝܥܐ ܦܠܣܛܝܢܝܐ ܝܗܘܐ، ܡܪܝ ܒܝܫܐ ܝܗܘܐ ܡܨܪܝܐ. ܒܣ ܝܢܐ ܓܘ ܐܬܪ̈ܘܬܐ ܕܝܢ، ܓܘ ܡܕܝܢܬ̈ܐ ܕܝܢ، ܥܒܝܕܐ ܝܢܐ ܥܓܒܘܝܬ̈ܐ، ܒܢܝܐ ܝܢܐ ܥܘܡܪ̈ܢܐ، ܡܘܚܝܐ ܝܢܐ ܐܢܫ̈ܐ، ܩܕ ܒܘܣܡܐ ܝܢܐ ܡܪ̈ܥܢܐ ܘܡܘܙܝܕܐ ܝܢܐ ܗܝܡܢܘܬܐ ܓܘ ܕܗܝ ܕܘܟܬܐ. So ܐܝܓܗ ܕܝܢܐ ܡܢܝܘܚܐ ܓܘ ܕܗܘ ܡܬܐ، ܓܘ ܕܗܝ ܕܘܟܬܐ، ܪܒܐ ܥܠܠ ܝܠܗ ܗܘܝܐ ܟܣܠܗ، ܐܚܟܝ ܕܐܢ ܐܢܫ̈ܐ ܕܝܢܐ ܗܝܡܢܘܬܐ ܙܕܬܐ ܘܟܪܣܛܝܢܘܬܐ، ܚܕ ܐܝܩܪܐ ܡܬܘܝܐ ܝܢܐ ܩܐ ܕܐܢܝ ܩܕ ܥܒܝܕܐ ܝܢܐ ܟܪ ܓܘ ܕܐܝܐ ܡܕܝܢܬܐ، ܓܘ ܕܐܝܐ ܦܠܢ ܩܕܝܫܐ، ܐܚܢܢ ܣܒܒ ܚܝܐ ܝܠܗ ܩܐ ܡܫܝܚܐ، ܡܝܬܐ ܝܠܗ ܩܐ ܡܫܝܚܐ ܘܥܓܒܘܝܬ̈ܐ ܥܒܝܕܐ ܝܠܗ، ܒܥܝܚ ܬܚܪܚ ܠܗ ܟܠ ܫܢܬܐ ܐܢܐ ܡܢܕܝܢ̈ܐ ܕܝܠܗ ܥܒܝܕܐ. ܩܐ ܕܗܘ ܬܚܪܘܢܝܐ ܕܥܒܕܝ ܗܘܘ ܩܘܪܒܢܐ. ܐܝܢܐ ܐܢܫ̈ܐ ܡܢ ܒܕܪ ܝܬܝ ܗܘܘ ܒܫܠܝ ܗܘܘ، ܡܘ ܐܕܝ ܦܪܡܝ ܗܘܘ ܥܪ̈ܒܐ، ܐܝܓܗ ܠܝܬ ܗܘܐ freezers، ܦܠܛܝܬܘܢ ܝܠܗ، ܦܪܡܝ ܗܘܘ ܥܪ̈ܒܐ ܚܕܬܐ ܘܒܫܠܝ ܗܘܘ. ܥܒܪܬܐ ܝܠܗ ܓܘ ܡܘܚܐ ܕܐܢܫ̈ܐ ܚܕܟܐ ܩܕ ܐܘ، ܐܝܐ ܡܢ ܐܘܪܝܬܐ ܦܪܡܬܐ ܕܥܪ̈ܒܐ، ܒܚܫܒܐ ܝܢܐ ܩܕ ܐܝܐ ܦܪܡܬܐ ܕܥܪ̈ܒܐ ܝܠܗ ܡܐܟ ܕܗܝ ܕܩܕܡܬܐ ܐܘܪܝܬܐ، ܐܝܢܐ ܠܐ ܝܠܗ ܡܘܚܒ̈ܐ، ܐܚܟܝ ܩܐ ܡܐܟܠܬܐ ܝܠܗ. ܕܠܝܠ ܕܝܘܡ ܝܠܗ ܐܝܬܢ ܪܒܐ ܕܘܟܪ̈ܢܐ ܕܩܕ ܥܒܕܐ ܝܢܐ ܬܚܪܘܢܝܐ، ܠܐ ܥܒܕܝ ܒܣܪܐ. ܝܥܒܕܝ ܓܘܪܕܘܠ، ܝܥܒܕܝ ܗܪܝܣܐ، ܝܥܒܕܝ ܡܢܕܝܢ̈ܐ ܐܚܪ̈ܢܐ، ܠܐ ܝܠܗ. So ܡܪܬܘܚܐ ܥܒܕܝ. So ܐܝܐ ܠܐ ܝܠܗ ܐܚܟܝ ܦܪܡܬܐ ܕܥܪ̈ܒܐ ܗܘܝܬܐ ܝܠܗ ܒܥܕܢܐ ܩܕ ܠܝܬ ܗܘܐ ܠܗܘܢ ܐܝ. So ܐܝܐ ܥܕܬ ܐܢ ܕܝܠܗ ܗܘܝܬܐ ܘܚܕܟܡܐ ܐܢܫ̈ܐ ܦܘܪܡܝܐ ܝܢܐ ܚܠܛܐ، ܐܘ ܡܘܦܪܡܐ ܝܢܐ ܩܐ ܐܢܫ̈ܐ ܐܚܪ̈ܢܐ ܚܠܛܐ، ܠܐ ܝܠܗ ܡܥܢܝܐ ܚܣ ܠܝ ܥܕܬܐ ܐܗܐ ܡܢܕܝ ܡܠܘܦܐ ܝܠܗ، ܗܝܟ ܥܕܢܐ. ܐܝܬܐ ܝܕܥܚ ܗܘ ܐܢܐ ܛܘܦܣܐ ܝܗܘܐ ܡܫܝܚܐ ܘܐܠܗܐ ܝܗܒܐ ܗܘܐ، ܐܝܓܗ ܕܐܡܝܪܗ Passover، ܦܪܡܝܬܘܢ ܥܪܒܐ ܒܕܡܗ ܡܚܝܬܘܢ ܠܕܐܝܐ، ܐܝܓܗ ܕܚܛܝܬܐ ܓܪܓ ܦܪܫܝܬܘܢ ܚܕ ܥܪܒܐ ܕܠܐ ܠܟܐ، ܩܕ ܟܗܢܐ ܒܬ ܫܩܠ ܗܘ ܕܡܗ ܒܐܬܝ ܓܘ، ܡܕܘܥܐ ܝܗܘܐ ܩܕ ܒܬ ܐܬܝ ܦܐܪܐ ܕܐܠܗܐ ܩܕ ܝܠܗ ܡܫܝܚܐ، ܒܬ ܡܐܬ ܒܘܬ ܚܛܝܬܐ ܕܟܠܗ ܒܪܢܫܘܬܐ. ܚܝܐ ܒܬ ܡܐܬ ܘܒܬ ܦܚܠ ܚܛܝܬ̈ܗ. ܐܚܪܢܐ ܠܝܬܢ ܦܪܡܬܐ ܕܥܪܒܐ. ܝܕܥܝܬܘܢ ܡܘ ܝܠܗ ܫܦܝܪܐ ܕܐܗܐ؟ ܐܝܓܗ ܕܡܫܝܚܐ ܗܘܐ ܠܗ ܓܘ ܒܝܬ ܠܚܡ، ܝܕܥܝܬܘܢ ܡܠܐܟܐ ܡܢ ܫܡܝܐ ܐܬܐ ܠܗ، ܐܝܟܐ ܐܬܐ ܠܗ؟ ܚܠܐ ܐܬܐ ܠܗ ܟܣ ܡܢܝ ܐܬܐ ܠܗ، ܟܣ ܡܢܝ ܐܬܐ ܠܗ ܡܫܚܘܕܐ؟ ܚܫ ܠܗܘܢ ܒܝܘܡܐ ܕܫܦܝܪܬܐ. Exactly. ܐܝܟܐ ܚܫ ܠܗ؟ ܚܫ ܠܗ ܟܣ ܪܥܝܐ ܕܥܪ̈ܒܐ ܡܪܥܘܝܐ ܗܘܐ. ܐܢܝ ܡܘܕܝ ܪܥܝܐ ܗܘܐ؟ ܝܕܥܝܬܘܢ ܗܘܐ ܗܝ ܕܘܟܬܐ ܡܘܕܝ ܝܠܗ؟ ܚܝܫܐ ܚܕܐ ܥܠܐ ܕܓܘ ܐܘܪܫܠܡ. ܗܝ ܕܘܟܬܐ ܡܪܥܝ ܗܘܘ ܥܪ̈ܒܐ ܩܕ ܓܪܘܣܝ ܠܗܘܢ، ܩܕ ܦܪܡܝ ܠܗܘܢ ܩܐ Passover، ܩܐ ܥܐܕܐ ܕܦܨܚܐ. ܡܠܐܟܐ ܒܐܬܝܐ ܝܠܗ ܩܬܝܗܝ ܒܐܡܪܐ، ܐܕܝܘܡ ܗܘܐ ܠܗ ܡܫܝܚܐ ܩܕ ܝܠܗ ܦܐܪܐ ܕܐܠܗܐ، ܐܝܟ ܕܗܘ ܡܢܕܝ ܕܐܚܪܢܐ ܫܘܠܘܟܘܢ ܦܪܩ، ܠܝܬ ܓܪܘܣܬܐ ܕܥܪ̈ܒܐ ܩܐ ܦܪܡܬܐ، ܡܢ ܟܠܗ ܐܢܫ̈ܐ ܩܐ ܕܐܢܝ ܝܠܗ ܒܐܬܝܐ ܒܐܡܪܐ. ܣܒܒ ܬܡܐ ܓܪܘܣܝ ܗܘܘ ܥܪ̈ܒܐ ܩܕ ܦܝܫܝ ܗܘܘ ܚܪܬܐ ܦܪܝܡܐ. ܒܐܬܝܐ ܝܠܗ ܡܠܐܟܐ ܩܬܝܗܝ ܒܐܡܪܐ، ܡܢ ܟܠܗ ܐܢܫ̈ܐ ܓܘ ܐܘܪܫܠܡ. ܠܐ ܚܫ ܠܗ ܗܝܟ ܕܘܟܬܐ ܐܚܪܬܐ. ܐܝܢܐ ܩܬܝܗܝ ܡܘܕܝ ܝܠܗ؟ ܩܕ ܐܙܠܝ ܩܕ ܡܫܝܚܐ ܗܘܐ ܠܗ، ܐܘܐ ܝܠܗ ܦܐܪܐ ܕܐܠܗܐ. ܐܚܬܘܢ ܡܪܥܘܝܐ ܝܬܘܢ ܥܪ̈ܒܐ ܩܕ ܟܐ ܡܕܡܝ ܗܘܘ ܕܒܩܝ ܗܘܘ ܫܘܦܐ ܕܡܫܝܚܐ. ܐܕܝܘܡ ܡܫܝܚܐ ܗܘ أصلي ܦܐܪܐ ܕܝܠܗ ܒܐܬܝܐ، ܕܝܠܗ ܡܢ ܐܠܗܐ ܫܘܕܪܐ ܕܠܐ ܠܟܐ، ܩܕ ܗܘ ܒܬ ܗܘܐ ܕܒܚܐ ܩܐ ܟܠܗ. So ܐܝܐ ܕܐܟܝ دليل ܝܠܗ ܩܕ ܦܪܩܬܐ ܝܠܗ ܐܚܪܢܐ، ܐܚܟܝ ܡܫܝܚܐ ܝܠܗ ܡܝܬܐ ܒܘܬ ܚܛܪܢ. So ܒܣܡܐ ܠܘܟܘܢ ܐܗܐ ܡܢܕܝ ܗܡܫܐ ܡܕܥܝܬܘܢ، ܣܒܒ ܪܒܐ ܟܡܐ ܕܐܝܐ ܗܡܫܐ ܐܗܐ ܚܒܪܐ ܒܘܩܪܐ ܗܘܝܐ ܝܠܗ. ܩܡܘ ܒܒܐ ܠܐ ܝܠܗ ܐܝܐ ܐܠܐ ܦܪܡܬܐ ܩܐ ܒܘܬ ܚܛܝܬ̈ܐ. ܒܣ ܩܐ ܐܟܠܬܐ ܝܠܗ. ܗܝܟ، أصلاً ܗܝܟ ܡܥܢܝܐ ܕܐܘܢ ܠܐ ܝܠܗ ܥܒܕܐ. ܗܘ ܒܣܪܐ ܐܟܠܬܘ ܝܢ ܥܒܕܬܘ. ܘܟܠ ܥܕܢܬܐ ܩܫܐ ܝܡܪܝ ܒܒܐ ܩܘܪܒܢܐ ܩܕ ܕܟܝܐ ܗܘܐ ܠܗ ܓܘ ܥܘܡܪܐ ܒܘܫ ܝܠܗ ܥܠܠ، ܐܘܢ ܝܠܗ ܬܚܪܘܢܝܐ ܕܟܐ ܥܒܕܘ. ܐܘܢ ܐܝܓܗ ܕܡܟܪܘܙܚ ܒܘܬ ܕܗܝ ܚܝܘܬܐ ܕܗܘ ܩܕܝܫܐ ܛܘܦܣܐ ܒܝܠܦܚ ܡܢܗ. ܐܝܟ ܕܐܟܝ ܝܢܐ ܚܝܐ ܩܐ ܡܫܝܚܐ ܘܡܝܬܐ ܩܐ ܡܫܝܚܐ. ܘܗܘ ܩܘܪܒܢܐ ܕܐܟܠܚ ܠܗ ܒܘܫ ܥܠܠ ܝܠܗ ܡܢ ܟܠ ܡܢܕܝ ܐܚܪܢܐ. ܗܘ ܐܚܪܢܐ ܒܣ ܡܘܬܒܚ ܩܐ ܗܕܟܐ ܗܘܝܬܐ ܝܠܗ ܥܕܬ. ܚܕ ܚܕ ܓܗܐ ܩܐ ܩܫܐ ܕܐܡܪܢ ܒܠܟܐ ܚܕ ܚܕ ܓܗܐ ܫܚܠܦܚ ܠܗ ܐܬ ܫܘܦܐ ܕܐܚܪܢܐ ܐܡܪܢ ܫܘܦܐ ܕܒܣܪܐ ܟܬܝܬܐ ܡܝܪ ܚܕ ܒܕ. ܐܬ ܝܕܥܝ ܠܐ ܝܠܗ ܗܕܟܐ ܩܨܬ. ܠܐ، ܐܚܟܝ ܚܕ سؤال ܟܠܝ ܪܒܐ ܓܙ ܚܒܪܢ ܠܘܟܘܢ ܪܒܝ ܩܫܐ. ܩܕ ܟܬܝܐ ܡܬܚ، ܝܐ ܟܢܕܝ ܡܬܚ. ܗܐ؟ ܠܐ، ܐܝܐ ܚܕ ܡܢܕܝ ܝܠܗ ܩܕ ܐܕܝ ܩܕ ܒܘܫ ܒܘܪܢ ܠܟ، ܒܘܫ ܦܪܡܘܝܐ. Exactly. ܐܝ part of tradition ܝܠܗ. ܐܝܢܐ ܠܐ ܡܪܐ، ܐܝܢܐ ܐܟܠܝܬܐ ܝܕܥܬ ܡܪܢ ܗܪ ܐܝܐ ܕܘܬ ܕܘܟܪܢܐ ܝܠܗ ܡܚ ܐܟܠܬܐ ܕܝ ܡܚܟܡܐ ܡܢ ܐܟܠܝܬܐ ܗܪܝܣܐ ܒܘܫܠܐ. ܒܘܫ ܝܢܐ ܥܒܕܝ، ܐܢܐ ܝܢܐ ܐܟܠܝܬܐ ܕܝܢ، ܙܐ ܓܕ ܒܥܝܚ ܓܡܥܚ، ܒܥܝܚ ܐܟܠܚ ܐܠܗ ܐܟܠܝܬܐ. ܐܘܦ ܕܘܟܪܢܐ ܒܓܢܗ ܝܠܗ ܡܚ ܕܐܢܐ ܐܟܠܝܬܐ ܕܝܢ، ܒܥܝܚ. ܐܟܠܝܬܐ ܚܕܟܡܐ ܦܪܝܘܬܐ ܠܝܬ ܗܘܐ ܠܗ. ܗܐ، ܠܐ، ܐܝܐ ܒܘܫ ܗܣܢܝ ܗܘܐ. ܩܕ ܠܐ ܐܢܫ̈ܐ ܕܥܪܝ ܗܘܘ ܠܡܬܘܬܝܗܝ ܟܦܝܢ̈ܐ، ܡܐܟܠܝ ܗܘܘ ܠܗ، ܡܘ ܗܘܐ ܠܗ. So ܡܘ ܝܗܘܐ ܡܢܕܝ ܒܘܫ ܗܣܢܝ ܝܗܘܐ. Exactly, exactly. So ܐܢ ܠܝܬ ܠܘܟܘܢ ܒܘܩܪܐ ܐܚܪܢܐ، ܒܚܫܒܢ ܐܝܬ ܠܘܟܘܢ ܒܘܩܪܐ ܐܚܪܢܐ؟ ܐܢ ܠܐ، ܨܠܚ ܚܕ ܨܠܘܬܐ ܐܢ ܒܣܡܐ ܠܘܟܘܢ. ܟܠܢ، ܐܢܝ ܕܝܢܐ ܥܡܢ ܕܓܫܘܩܐ، ܐܢ ܒܣܡܐ ܠܘܟܘܢ، ܨܠܘܬܐ ܕܪܒܐ ܙܕܝܩܐ ܡܪܐ ܦܝܫܬܐ ܝܠܗ ܩܘܒܠܬܐ ܘܪܒܐ ܚܝܠܐ ܐܝܬ ܠܗ. So ܐܝܟܐ ܕܝܬܘܢ ܡܢܢ ܨܠܚ، ܐܢ ܕܐܝܬ ܠܗܘܢ ܡܪ̈ܥܢܐ، ܒܝܕܥܝܐ ܝܘܚ ܪܒܐ ܐܝܬܢ، ܠܐ ܒܥܝܚ ܫܡܐ ܫܡܐ، ܐܝܢܐ ܓܘ ܠܒܘ̈ܬܐ ܡܕܟܪܚ ܠܗܘܢ ܐܢܐ ܐܢܫ̈ܐ ܕܒܝܕܥܝܐ ܝܘܚ، ܟܡܐ ܐܝܬ ܠܢ ܓܘ ܕܐܗܐ ܡܕܝܢܬܐ، ܚܝܫܚ ܬܦܝܩܐ ܒܝܗ، ܒܝܕܥܝܐ ܝܠܗ ܢܝܢܘܐ ܕܐܢܐ ܟܠܗ ܡܕܟܪܝܬܘܢ ܠܗܘܢ ܫܡܢ̈ܐ ܓܘ ܠܒܘ̈ܬܘܟܘܢ ܩܐ ܕܐܢܝ. ܘܟܠܦܬܐ ܕܦܪܐ، ܐܚܘܢ ܠܝܢܕܐ ܡܘܢܝܚ ܠܝ ܕܛܡܪ ܬܘܒܐ، ܩܐ ܟܠܦܬܐ. ܩܐ ܟܠܦܬܐ. ܬܚܪܝܟ ܠܗܘܢ ܩܐ ܓܘ ܨܠܘܬܐ. ܒܫܡܐ ܕܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܪܢ ܘܐܠܗܢ ܦܪܘܩܢ ܡܚܝܢܢ ܝܫܘܥ ܡܫܝܚܐ، ܫܟܘܪܘܟ ܝܘܚ، ܒܣܓܕܘܟ ܝܘܚ ܝܐ ܡܪܝܐ. ܩܐ ܕܐܗܐ ܥܕܢܐ ܩܕ ܡܘܪܐ ܠܢ ܡܢܘܟ ܝܐ ܒܒܐ ܩܕܝܫܐ، ܣܒܒ ܒܝܕܥܝܐ ܝܘܚ ܐܢܬ ܩܘܠܘܟ ܩܬܢ ܐܡܝܪܐ ܕܐܢ ܬܪܝ ܝܢ ܬܠܬܐ ܓܡܥܝ ܒܫܡܝ ܐܢܐ ܬܡܐ ܝܘܢ. ܐܕܝܘܡ ܒܘܫ ܙܘܕܐ ܝܘܚ ܘܒܝܕܥܝܐ ܝܘܚ ܥܡܢ ܝܬ ܗܘܐ، ܒܗܪܘܢܐ ܝܬ ܗܘܐ ܚܝܠܢ ܝܐ ܒܒܐ، ܩܕ ܡܦܪܡܬ ܠܢ ܒܕܡ ܗܕܝܬܐ ܕܪܘܚܐ ܕܩܘܕܫܐ ܩܕ ܗܘܕܝ ܠܗ ܩܐ ܦܘܠܘܣ ܫܠܝܚܐ ܟܬܒ ܠܗ ܟܬܒܐ ܕܓܠܛܝ̈ܐ. ܗܪ ܗܘ ܪܘܚܐ ܩܕܝܫܐ ܕܠܐܟܐ ܝܗܘܐ ܡܠܘܦܢ ܘܡܗܕܘܝܢ ܡܘܕܝ ܝܗܘܐ ܡܥܢܝܐ ܕܐܢܐ ܓܪ̈ܓܐ، ܡܘܕܝ ܝܗܘܐ ܐܢܐ ܩܨܬܐ ܕܩܪܝܐ ܠܢ ܘܡܕܡܝܬܐ ܩܕ ܐܚܢܢ ܝܘܚ ܐܙܕ ܘܦܪܝܩܐ ܝܘܚ ܒܪܘܚܘܟ ܩܕܝܫܐ ܕܝܠܗ ܡܪܢ ܝܫܘܥ ܡܫܝܚܐ ܥܠ ܙܩܝܦܐ، ܥܠ ܓܓܘܠܬܐ ܕܡܗ ܫܘܦܟ ܠܗ ܩܕ ܐܕܝܘܡ ܡܨܚ ܗܘܝ ܠܢ ܗܘ ܪܘܚܐ ܩܕܝܫܐ ܐܚܢܢ، ܕܒܝܗ ܐܚܢܢ ܡܨܝܚ ܗܘܝܐ ܒܢܘܢ̈ܐ ܩܬܘܟ ܝܐ ܡܪܝܐ. ܫܟܘܪܘܟ ܝܘܚ ܩܐ ܒܪܘܢܘܟ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ ܩܕ ܝܗܒܠܘܟ ܩܬܢ ܩܕ ܡܨܚ ܐܕܝܘܡ ܐܬܚ ܓܘ ܚܙܘܪܘܟ ܘܩܪܚ ܠܘܟ ܒܒܐ. ܝܐ ܒܒܐ، ܟܠ ܐܕܝܘܡ ܓܘ ܚܙܘܪܘܟ ܡܝܬܘܝܐ ܝܘܚ ܟܠܗ ܐܢܝ ܕܝܢܐ ܡܪ̈ܥܐ ܝܐ ܒܒܐ ܩܕܝܫܐ. ܐܝܬܠܢ ܪܒܐ ܐܢܫ̈ܐ ܕܒܝܕܥܝܐ ܝܘܚ ܕܘܣܬ̈ܐ ܚܙܡܢ̈ܐ. ܣܗܡܐ ܙܘܕܐ ܕܐ ܝܐ ܒܒܐ ܩܕܝܫܐ، ܒܘܫ ܙܘܕܐ ܒܥܝܚ ܩܐ ܕܐܢܝ ܕܝܢܐ ܚܕܟܡܐ ܡܪ̈ܥܐ ܩܕ ܠܝܬ ܠܗܘܢ ܒܣܡܬܐ، ܐܝܢܐ ܒܝܕܥܝܐ ܝܘܚ ܐܢܬ ܝܘܬ ܒܣܡܢܐ ܕܦܓܪܢ، ܐܢܬ ܝܘܬ ܗܘ ܕܟܬܘܪ ܒܘܫ ܥܠܝܐ ܝܐ ܒܒܐ ܩܕܝܫܐ. So ܡܝܬܘܝܐ ܝܘܚ ܓܘ ܚܙܘܪܘܟ ܐܢܐ ܐܢܫ̈ܐ ܝܐ ܒܒܐ ܩܕܝܫܐ، ܐܢܬ ܒܝܕܥܝܐ ܝܘܬ ܝܐ ܒܒܐ، ܘܟܠ ܚܕ ܡܢܢ ܓܘ ܠܒܗ ܡܕܟܘܪܐ ܝܠܗ ܐܢܐ ܫܡܢ̈ܐ ܕܐܢܫ̈ܐ ܩܕ ܐܝܬ ܠܗܘܢ ܐܗܐ ܡܪܥܐ ܕcancer ܝܐ ܒܒܐ ܩܕܝܫܐ. ܒܛܠܒܚ ܡܢܘܟ ܐܝܟ ܕܒܘܣܡܐ ܪܒܐ ܐܢܫ̈ܐ ܡܢ ܕܐܗܐ ܡܪܥܐ ܒܣܡܬ ܠܗܘܢ ܝܐ ܒܒܐ، ܐܝܢܐ ܒܚܙܘܐ، ܒvision ܡܚܙܝܬ ܠܗܘܢ ܩܕ ܐܢܬ ܝܘܬ ܒܣܡܐ ܝܐ ܒܒܐ. ܡܢ ܣܒܒ ܕܝܪܐ ܝܢܐ ܟܣܠܘܟ ܝܐ ܒܒܐ، ܘܒܥܝ ܚܝܘܬܐ ܝܗܒܝ ܠܗ ܩܬܘܟ ܘܡܫܚܕܝ ܫܡܘܟ. ܩܝܡܝ ܘܦܠܚܝ ܩܐ ܚܩܪܐ ܕܫܡܘܟ ܩܕܝܫܐ ܝܐ ܡܪܝ ܟܠ. ܝܐ ܒܒܐ ܟܠ ܩܐ ܕܐܢܝ ܟܡܐ ܓܢܬ̈ܐ ܕܐܝܬܠܢ ܗܘܝܐ ܝܢܐ تعزية ܗܕܝܐ ܩܐ ܚܕܟܡܐ ܐܢܫ̈ܐ ܬܘܠܩܐ ܝܘܚ ܡܢ ܦܬܐ ܕܐܪܥܐ ܠܐܟܐ ܠܐ ܝܢܐ ܥܡܢ، ܐܝܢܐ ܒܝܕܥܝܐ ܝܘܚ ܐܢܐ ܐܢܫ̈ܐ ܝܢܐ ܥܡܘܟ ܝܐ ܒܒܐ، ܘܒܚܝܐ ܝܢܐ ܓܘ ܕܗܘ ܚܩܪܐ ܕܝܬ ܐܢܬ ܗܘܕܪܘܟ ܩܐ ܟܠ ܚܕ ܡܢܢ ܝܐ ܒܒܐ ܩܕܝܫܐ. ܒܝܕܥܝܐ ܝܘܚ ܓܘ ܚܕ ܕܘܟܬܐ ܨܦܝܝ ܝܢܐ، ܐܝܢܐ ܒܘܫ ܙܘܕܐ ܨܠܘܝܐ ܝܘܚ ܒܘܬ، ܝܐ ܒܒܐ، ܒܘܬ family ܕܝܗ، ܒܘܬ ܚܙܡܢ̈ܐ، ܗܪ ܚܕ ܡܢܝܗܝ ܝܠܗ ܐܚܘܢܐ ܕܠܝܢܕܐ ܩܕ ܐܕܝܘܡ ܡܘܢܝܚܐ ܝܠܗ ܝܐ ܒܒܐ، ܒܝܕܥܝܐ ܝܘܚ ܥܡܘܟ ܝܠܗ ܐܘܢ ܓܘ ܚܕ ܕܘܟܬܐ ܨܦܝܝ، ܐܝܢܐ ܩܐ ܟܠܦܬܗ ܩܐ ܠܝܢܕܐ ܕܐ ܩܐ ܟܠܗ ܨܠܘܝܐ ܝܘܚ. ܗܠܒܬ ܐܘܦ ܚܕ ܡܢ ܐܚܘܢܘ̈ܬܢ ܦܪܢܣܝܣ ܓܘ ܡܘܢܝܚ ܠܗ ܩܕ ܝܘܡܐ ܕܫܒܬܐ ܝܗܘܐ funeral ܕܝܗ ܝܐ ܒܒܐ ܩܕܝܫܐ، ܐܘܦ ܐܚܢܢ ܒܛܠܒܚ ܡܢܘܟ ܝܐ ܡܪܝ، ܒܝܕܥܝܐ ܝܘܚ ܓܘ ܕܘܟܬܐ ܨܦܝܝ ܝܠܗ، ܥܡܘܟ ܝܠܗ ܓܘ ܡܠܟܘܬܘܟ ܫܡܝܢܝܬܐ، ܒܥܝܐ ܝܘܚ ܩܐ ܟܠܦܬܗ ܝܐ ܒܒܐ، ܩܐ ܒܪܬܗ، ܩܐ ܟܠܗ ܚܙܡܢ̈ܗ، ܐܢܬ ܝܗܒܬ ܒܘܝܐܐ، ܝܗܒܠܬܐ ܕܠܒܐ، ܘܪܫܝ ܗܡܫܐ ܝܕܥܝ ܩܕ ܐܝܟܐ ܝܠܗ، ܘܚܕ ܝܘܡܐ ܟܠܢ ܒܬ ܓܡܥܚ ܡܘܕܠܐ ܘܒܬ ܚܙܚ ܠܗܘܢ ܚܕ ܓܗܐ ܐܚܪܬܐ ܒܕܗܘ ܦܓܪܐ ܚܩܝܪܐ ܕܝܬ ܗܘܕܪܘܟ ܩܬܢ ܩܕ ܠܒܫܚ ܠܗ ܘܗܘܚ ܓܘ ܚܙܘܪܘܟ ܒܚܝܐ ܕܠܐ ܚܛܝܬܐ ܗܠ ܐܒܕ ܐܒܕܝܢ. ܝܐ ܡܪܝܐ، ܩܐ ܟܠܢ ܡܙܝܕ ܠܗ ܗܝܡܢܘܬܢ، ܥܩܠܕܪܘܬܢ، ܝܕܥܚ ܠܗܘܢ ܪܙܝܘܟ ܓܘ ܚܝܘܬܐ ܕܟܠ ܚܕ ܡܢܢ، ܦܠܚܚ ܩܐ ܚܩܪܐ ܕܫܡܘܟ ܩܕܝܫܐ ܗܡܫܐ، ܟܠ ܕܝܠܗ ܒܚܙܝܐ ܐܝܟܐ ܕܝܢܐ ܝܐ ܒܒܐ. ܗܘ ܡܢܕܝ ܒܘܫ ܐܢܢܩܝܐ ܓܘ ܚܝܘܬܢ ܝܠܗ ܗܘ ܢܩܫܐ ܕplan ܕܝܘܟ ܝܕܥܚ ܠܗ ܓܘ ܚܝܘܬܢ، ܩܕ ܗܝܓܗ ܐܚܢܢ ܝܕܥܚ ܡܝܬܘܝܐ ܝܘܚ ܚܕ ܒܪܣܡܬܐ، ܚܕ ܓܚܟܐ ܠܦܬܘܟ، ܚܕܘܬܐ ܝܐ ܒܒܐ. ܒܥܝܚ ܡܚܕܝܚ ܠܘܟ ܐܝܡܢ ܡܕܥܝܬ ܠܢ ܓܠܝܠܐ ܝܐ ܒܒܐ ܗܝ ܢܩܫܐ ܕܝܘܟ ܩܬܢ ܓܘ ܚܝܘܬܢ ܩܕ ܦܠܚܚ ܩܐ ܚܩܪܐ ܕܫܡܘܟ ܩܕܝܫܐ. ܝܐ ܒܒܐ، ܩܐ ܕܐܗܐ ܫܠܝܚܘܬܐ ܕܘܠܢܣܝܐ ܕܐ ܣܦܘܝܐ ܝܘܚ ܒܐܝܕܬܘܟ ܝܐ ܒܒܐ ܩܕܝܫܐ، ܩܬܘܟ ܚܘܝܕܐ، ܒܥܝܚ ܒܝܬܐ ܒܢܚ ܠܘܟ ܠܐܟܐ ܝܐ ܡܪܝܐ، ܩܕ ܗܘܝ ܚܕ ܒܗܪܐ ܩܐ ܟܠܗ ܚܝܢ̈ܐ ܕܐܗܐ ܡܕܝܢܬܐ. ܐܢܬ ܗܝܪܬ ܠܢ ܩܕ ܦܠܚܚ ܝܐ ܒܒܐ ܡܢ ܟܠܗ ܠܒܢ ܦܠܚܚ، ܐܝܟ ܕܟܠܗ ܫܠܝܚ̈ܐ ܕܡܪܢ ܒܢܝ ܠܗܘܢ ܥܕܬ̈ܐ ܝܐ ܒܒܐ ܩܕܝܫܐ. ܡܦܠܚ ܠܢ ܐܚܢܢ ܕܐ ܩܕ ܚܕ ܡܢܕܝ، ܚܕ ܒܝܬܐ ܒܢܚ ܠܘܟ ܠܐܟܐ، ܐܝܟ ܪܙܝܘܟ ܝܐ ܒܒܐ ܩܕܝܫܐ. ܒܘܬ ܚܛܪ ܟܠܗ ܗܝܪ̈ܝܬܘܟ، ܛܝܒܘܝܬܘܟ ܘܫܦܩܬܘܟ ܝܐ ܡܪܝܐ، ܫܟܘܪܘܟ ܝܘܚ، ܒܣܓܕܘܟ ܝܘܚ. ܒܥܝܢ ܗܘܐ ܐܘܦ ܨܠܢ ܘܡܝܢ ܗܘܐ ܓܘ ܚܙܘܪܘܟ ܩܫܐ ܓܝܘܪܓܝܣ ܥܡ ܩܫܐ ܝܘܣܦ، ܥܡ ܟܠܗ ܐܢܝ ܕܝܢܐ ܗܕܡ̈ܐ ܕܥܕܬܢ ܩܕ ܚܝܫܐ ܝܢܐ ܓܘ ܕܗܝ ܐܪܥܐ ܩܕܝܫܬܐ ܕܐܘܪܫܠܡ، ܝܐ ܒܒܐ ܩܕܝܫܐ، ܕܝܣܪܝܠ، ܝܐ ܒܒܐ، ܕܝܘ ܓܘ ܟܣ ܢܗܪܐ ܓܠܝܠܐ ܝܢܐ ܬܡܐ، ܐܢܬ ܐܝܕܘܟ ܙܪܒܢܬܐ ܗܘܝܐ ܥܡܝܗܝ ܝܐ ܒܒܐ ܩܕܝܫܐ، ܢܛܪܬ ܠܗܘܢ ܟܠ ܕܝܠܗ ܚܝܫܐ، ܬܡܐ ܨܠܘܝܬ̈ܐ ܩܒܠܬ ܠܗܘܢ، ܡܕܥܪܬ ܠܗܘܢ ܚܕܟܡܐ ܐܢܫ̈ܐ ܗܘܝ ܡܠܝܐ ܡܢ ܪܘܚܘܟ ܩܕܝܫܐ، ܘܐܢܫ̈ܐ ܚܕܬ̈ܐ ܕܗܘܝ ܦܠܚܐ ܩܐ ܚܩܪܐ ܕܫܡܘܟ ܩܕܝܫܐ، ܡܪܐ ܟܠ. ܒܘܬ ܚܛܪ ܟܠܗ ܗܝܪ̈ܝܬܘܟ ܡܣܘܩܐ ܝܘܚ ܬܫܒܘܚܬܐ ܘܐܝܩܪܐ ܠܫܡܘܟ ܩܕܝܫܐ، ܡܪܐ ܟܠ. ܟܠܗ ܐܢܐ ܡܛܠܒ̈ܐ ܒܛܠܒܐ ܝܘܚ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܠܗܐ ܒܪܟ ܠܘܟܘܢ، ܢܛܪ ܠܘܟܘܢ.